YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဥစားလေးချောက်လိုက်တာဟင်အေးနေတာတော့မဟုတ်ပတ်ဆိုင်ကိုချိန်ညာညှက်အိတ်တယ်လို့တေးပါမမဟုတ်လို့ညာသမီးကြော်စားရဟုတ်တွင်းလာဟုတ်စီစီဘူးလေမင်းတော့စီဘူးလေးပဲစီဘူးအေးဟုတ်မလီကောင်မင်းလားဟဲ့ဟုတ်မလားအမှတ်တော့ညံ့မှတ်ထားနေပြီဟဲ့ခရောင်ပြားငါပြီးဘူးပြားအစမင်းတော့မတူများအောင်အမမထင်မအောင်အရှောက်သီးများအောင်အမမထင်မအောင်အစတံမြာသီးနဲ့မှတ်နေလားမထင်ပါဘူးအစမင်းကဘာပြောတာလဲအစရအေးဘာပြောတာလဲကျမရောကြောင်စားနေတဲ့ရောစားတဲ့အဲရောစားဂျိုဘလူးတွေနဲ့မီတာကပုံနဲ့လို့အစိတော့ပြောတာလေ။ဟာဟေးဟောအဲ့တရားဟောတိတိနဲ့လောက်တာဟောဟုတ်ပေါ့လေပေါ့လေဖိုက်စားဖိုက်စားဟာငါတိတိနဲ့လောက်တာဟာဟဲ့တော့တောင်းမပါနဲ့နောက်မလုပ်တော့ပါဘူးခင်ဗျာမတောင်းမနဲ့မတောင်းမနဲ့မင်းငါ့အဲ့လိုတောင်းမနဲ့အချိန်တရမကတော့နော်ဒီပါလေဖားစီလို့ရောက်ပါလေငါကျတော့ရောက်ပါလေမင်းဒီနေ့ကစားပြီးတော့မင်းစီမပါစားမပါတက်တက်မင်းမပါရက်ကက်နဲ့မရှိစားနော်ဟွန်းဒါများရေးကြီးခွင်ချက်တုတ်လို့ဘယ်တော့မှများလူအသားဟင်းငိုင်းကြည့်လို့လေကစီနက်ကော်တရာကြီးရဲ့အေးမပြူဗျာမင်းရောငါအသားဟင်းငိုင်းသူ့ရဲ့နဲ့သူကြွေးပါလေမင်းကမကောင်းကြောင်မတွေးပါနဲ့ကွာ
အစီကျွန်တော်တို့ဘလုံးလုံးသိပါတော့ဝင်အမင်းဆရာကြီးအော်ဟုတ်တယ်ဆရာမင်းနဲ့တော်လို့မင်းဆရာဖြစ်နေဟုတ်တယ်အစီအပြန်ပေးလိုက်နော်ပေးလိုက်ကမ်းပါငါရှာထားတဲ့စီကွာဟာငါစားမယ်ဒီနေ့ဆိုရင်အစီပဲပြီးတွေးတော့ပါလေရာမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ဇွန်နိုင်ဇော်မူထွေးအရင်လက်ကျန်ဘယ်လောက်လဲဟုတ်တော့ကွာနေတော့ပါသတိတော့ဟုတ်ကြောင်းအကြီးမပေးတဲ့ကြာပြီဟုတ်လည်းယူသေးတယ်ဟမ်ဟာဆရာဟဲ့အစီဟာဒီနေ့တော့မဲတူနေပါပဲလက်ဖက်ကြောင်းတွေဘယ်လောက်လောက်ထည့်ထားလဲဟောက်နေအစီအိတ်ချင်းပြီးတော့မမထည့်ထားတာလေသတိစေတနာအစီအစီတနာမဟုတ်ဘူးအဲ့ဒါဟမ်အစီဝပြအောင်လုပ်တာအာအစီဝပြအောင်လုပ်တာမင်းကွာစေတနာထည့်ပြီးတော့ရင်နွေးတို့တို့မှာလက်ဖက်ကြောင်းဘယ်နှစ်ဖက်ပဲထည့်ရမလဲဆိုတာမင်းသတိဘူးလားနားမလဲဘူးလားမသိဘူးအစီရတယ်ဆယ်ဖက်ပဲထည့်ရမယ်နော်ဆရာမင်းနောက်မှာမင်းဆက်တော့တမင်းလေးရေးထက်ကြည့်တော့ကထည့်လိုက်နေတော့ပြတ်တဲ့ဒီရေးတော့ထည့်တယ်ဘယ်ကဘူးလေဘယ်လဲဟောအောင်လို့ဟုတ်ဟောပါဆိုကိုကြီးတော့ကျွန်တော်သားကမွန်တက်လာပိတ်တာမင်းသားဟောအော်အေးမူနေရဟုတ်တယ်အေးမူနေမရလို့ဘူးနဲ့ရပါလေကိုကြီးတော့ပြန်ပြီဟုတ်တာဆရာမင်းတို့တိုက်ပေးနေရတာမောတော်မောတယ်ကြာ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 ဒီမှာရင်းနေတော့မလားဟုတ်တယ်ရင်းနေတော့မလားခဏချက်ချက်ပြန်ချလိုက်သမားမင်းညာတော့ခါလိုက်လားကျွန်တော်လားအေးဩအာသာမြန်ပြေးတယ်ညာနေပါတော့ကစ်ထားတာပါအေးဟိုကြီးပေါ့ကစ်တာမင်းအရင်ကြီးမတော့မတော့ပြန်ထည့်ပြန်ထည့်လည်းပဲတော့ပဲနေပြန်ထည့်ပြန်ထည့်လိုက်ပြန်ထည့်မတော့နဲ့မင်းတခါတည်းအဲ့ဒါအမင်းပွိုင်းရင်ဟာပွိုင်းရင်ဟာမဖြစ်နိုင်တာဂွေးတန်းလေဗျာဘာဆိုင်လို့ပွိုင်းစင်းဖြစ်ရမှာလဲအရက်ကရက်ရင်လို့ရယူနေဘာမဆိုင်ဂွေးတန်းတာလဲအေးမဆိုင်လို့ပြောနေတာမင်းတို့ကောင်းဘူးတုတ္တမရှိဘူးဟဲ့အောင်ဒီမှာညာပဲအရက်တောက်တာမနဲ့ပဲအဲ့ยีนี่ยังไม่ต้องมันเลยไปจอกนี่แม่งนี่ยีนี่ยังต้องอะล่ะเตียวเนาะโหเว้ยโหเว้ยแลนด์บลูแล้วกว่าจ่อซ้อนลิจ่อซ้อนไม่พอป่ะยะตุกูนี่อุติซาถอดจ่อถอดจ่อเนี่ยเมนป่วยนินผิดพี่เซยอุติไงเมนน่ะแหละหอดเลยอ่าอะดูกูตั้งเปล่าจ่อไม่ตอดไม่ตอดเมนอ่ะเจตนาเลยเปล่าเลยจ่อแล้วนี่โคนะมาเมนตาเอ้กมุนแดกมุนแดหอบมาจุมาตากูตั้งน่ะตากูหอบกูตั้งเสร็จแล้วไปเอาล่ะเนาะဖျားတဲ့ကြောင်ရရကိုကိုကြီးတန်းကရက်ွက်ထဲမှာမြို့မြင်တော့ဖုံးရက်ွက်မြင်တော့ဖုံးမှန်တော့ဗောကိုကြီးတန်းကိုယ်တိုင်တက်လာတော့ကျွန်တော်သားလေးဂုံရှိရပါဗျာအဲ့ဒါကြောင့်လို့ကျွန်တော်လာဖက်ရတာဟောကောင်တက်စီကြီးဟုတ်တယ်ဒီဘောငါလာတော့မင်းသားလေးမျက်နှာပေါ်တော့ဒါဗောကိုကြီးတန်းဟဲ့ဒီလိုပါဝါပါထက်တဲ့သွားအောင်မင်းဟိုတာဝူးပြမလို့နဲ့မုတ်ကြစီကြီးပဲထက်ထက်လိုက်ဟောရောက်တယ်မုတ်ကြအောင်အေးမင်းပါဝါထက်သွားလိုက်လိုက်တယ်လိုက်တယ်ဟုတ်တာဗောတာဝူးနဲ့မုတ်ကြစီနဲ့အလိုက်ဆုံးပဲဟာငါသားကြီးတို့ကတော့မဟုတ်ဘူးနော်ပါတိတယ်ကိုကြီးတဘောပေါက်တယ်အဲ့တော့ကိုကြီးဆက်ဆက်လာပြောင်းလာနော်အေးလာငါမအားရကြလာပြောင်းလာဟုတ်ကဲ့နော်တောင်းမယ်ကိုကြီးအားကိုလက်ဖက်ရအောင်မယ်ဟုတ်ပြီလားလာပြောင်းလာဟွန်းညမတို့ဒီမှာဘုရားကြီးတပွဲဝယ်ဆိုင်ဘလောက်ကြီးဟုတ်ပါအစီကိုလမ်းတိတ်ကမစိမ့်ပြဘုရားကြီးကြောင်းတယ်လေသူကတပွဲရအောင်300 300ဘုရားကြီးတို့တော့ဟုတ်ကလေးတုံးဖုံးလေးတလေးတရားကလေးတုံးစီတူပတ်ကြီးကစီတူပတ်ကြီးဘာရှိဘာအစ်ကိုဘလို့သိမှာလို့ကျွန်တော်မင်းရလည်းဘာမှသိရမရှိဘူးနေရာလုံးလို့ရှိဘူးဟုတ်တော့ဩဆရာရေးဆရာဒီလိုရောက်မှာတော့စီတူပတ်ကြီးဘလို့တုံးမှာလို့ဖျက်ရငါစီတူပတ်ကြီးတို့မလားကွာဟောမအောင်တို့သားမွေးနေကြမို့တာမင်းသူများမွေးနေတော့လားလက်တော့မပေးလို့သွားပဲသွားဟုတ်တာပဲအစီအစီမကင်းနဲ့ပြောမလို့မကင်းနဲ့တော့အကြောတင်းတာပဲအစီဖျဲလျှောက်တော့မှပတ်စံထွက်လာတာနော်အဲ့မျိုးမလွယ်ဘူးအစီဘောကြနေဟမ်ဘယ်လိုကြောက်လဲ။အန်တိုနီပြောတာ။အေးဟဲ့။တန်းကျွဲကွာ။နော်။အတိုးပေးစားလာတာ။ဟာခုမှမဟုတ်ဘူး။မခင်နေလောက်ကတော့ဟဲ့။ဝ
ว่าซ้ายหนองตัวยังไม่เจอกินน่ะฮะกาลาดิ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  ဟုတ်မြင်တယ်ငါစားလို့ပြောလို့မြင်စားတော့နေမြင်စားရအောင်ဟိုတာကူရပြောတာရှူပစုံကဟိုခါလူကလေးပို့ကောင်းနေရစားဟိုပြောနေပို့လို့ပြောနေမြင်သိပ်ပါတယ်ဗောလက်ပါရှူပစုံတော့ဘယ်နေဘယ်နေနေမဲတော့မသိဘူးရောက်နေဟိုမြင်ရွှေရပြီလက်စားတယ်လောက်ရပြီတယ်ညဖားတယ်ဗောဟုတ်ပါဘူးကောင်းပါဘူးစားပြီးမှပြောပေါ့ကွာတကူကသူကရှူပစုံတွေပဲရှောက်ပြောကြီးကြီးရှောက်ပြောငါတို့ရှူပစုံလားသိပ်ကဲဘူးတာဟုတ်သူကရှော
တက်လာပါပြီကျွန်တော်ဒီမေးရမဟုတ်ဘူးလေကွာတူကစင်တယ်တူကဖြစ်တာဘောကွာဟုတ်လားသူ့နဲ့တူတော့ဟုတ်ပါပြီဟုတ်ပါပြီပြောတော့ဆိုရင်တော့ဆိုတာထားရတယ်ဟုတ်လားဟုတ်ပါလေကလေးတို့ကမူးနေဆိုတော့မူးနေဆိုတော့မူးနေဆိုတော့မင်းမကြီးပါလေဟုတ်ဟုတ်ပြောမင်းရတယ်ကွာဒီလိုတော့လာလားကွာအခုပေါက်ပြည့်ထွက်ကုန်တော့ဒီမိုက်哦哦哥你都不我是都不有沒有嘛都不我看那都不你呀都搞哦那麼標準命啦你呀問你你把要你公路是都不都說隔離都沒沒的給留啊喏哦到啊別丟丟不哇好嘛我要借過他們你呀啦哇帶不帶你尿尿來漏嘛不啦喏漏的卡在呢隔離尿尿來問他沒搞哦哎喲民啊啊啊的說呢隔離哦哎西都不就你呀沒歐里說 OK 嗯你怎麼去了哦那個沒吧站你呢我這裡沒累了這個丟沒好啦打給你啦對吧那你過頭了呀過頭了剛剛都贏威力呢我帶著不補進呢好的你借你喏隔離關到的卡呗好的那會到的卡呗好的打你擔心咪好的喏隔離到牛呢過來嘛搞他好的打你你嘛好的哦不是奶奶我要的是我們好的東店擔補機先上個高樓去去。好的吧。陣內裡面擔補阿東文擔補機。喏。謝謝你。謝謝你。謝謝你。哦喲為了了上呢你這庫卡卡的背過來逼我回答了咧。好的耶。阿西啊乾淨呢。你這樣漏來不個雷對呗。你背不漏吧呗。擔心漏沒的啊沒了。謝謝你啦。給了阿飛叫我。這邊來吧。ကူလာချင်းနေပြီလားရဲကျေးဇူးတင်တယ်လာပြီတယ်နောက်တယ်လူတန်းလုံးနေမလို့ကိုဒါဟေးဟာရဟောဒါမင်းလာတော့ကြာမှာကုန်နေလူနောက်ကြဆိုကိုဒါရေလမ်းမှာဖဏပြတ်သွားလို့ဗျကံကောင်းတာဘောဗျာကားပေါ်လူတယောက်ကကျွန်တော်ကိုဖဏပြစ်ချပေးခဲ့လို့ကျွန်တော်နဲ့အဆင်ပြေသွားတာဟမ်ကားပေါ်ဖဏပြစ်ချပါဟုတ်တယ်မှန်တယ်ဖဏပြစ်ဟာဟာအာဇီအရာအာဇီမနာလေဟုတ်တယ်ဒီမှာတီကေနဲ့တန်းကျော်ဆိုကျွန်တော်ကိုယ်တိုင်ရေးထားတာလေဟုတ်ပါတယ်ဒါငါမနာကွာဒါတီကေဆိုဒီကောင်ငါ့ကိုအမြဲတမ်းရေးပေးနေကြငါဝါဖနက်တပတ်ကိုအောက်ကျသွားလို့အဲနောက်တပတ်ကငါအောက်ချခဲ့တာပြန်ပြီးပြန်ပြီးပေးလို့မရဘူးလေဗျာကိုကြီးသားနဲ့ကျွန်တော်ကလူပြုံနုနုထုထုလေးဆိုတော့ရက်ွက်ထဲမှာဖနက်မပါဘဲနဲ့မသွားရဲဘူးဗျာပြီးတော့ကိုကြီးသားဖနက်ကစုံနေပြီလေဗျာကျွန်တော်ပဲပေးလိုက်တော့ကိုကြီးသားနော်ဟဲ့မင်းကလည်းမင်းလူပြုံနုနုထုပြောနေငါလည်းလူပြုံမှာပဲကွာမင်းအဲ့တကမပြောရနဲ့မသိဘူးမင်းအောင်တူးညီမကိုလာဖို့နေမှာဟမ်အောင်တူးညီမကတိမြင်အရှက်ကွဲမှာစလို့မလားဟုတ်တယ်မလားဟုတ်တယ်ကိုကြီးသားကိုကြီးသားချက်ဆိုနှကွက်ကမီးတောက်သားပဲဗျာတိရပါကွာမင်းတို့လူငယ်ကြီးထိုင်ဒါတို့လည်းငါလည်းဖက်နဲ့ဗလာကြီးပြန်မှာမကောင်းဘူးကွာတို့လည်းမင်းနဲ့နှီးလိုက်အောင်နော်ဟာမင်းငေါ့ကိုဖက်နဲ့ဘူးလေးပြေးလိုက်
မင်းစီအဲ့ခဏမင်းပဲပိုင်မယ်ဘယ်လောက်ပေးရမှာလဲကိုကြီးတာအာရင်းနေမယ်ပြီပါလို့ရဖက်ကလည်းဟောပြနေပြီတော့တစ်ဖက်9000ပဲနှစ်ဖက်1000ဟာ1000မရတော့ကျွန်တော်ဒီမှာ1000ပဲပါတယ်ကိုကြီးတာတော်တော်ပဲ1000တစ်ဖက်1000ပဲဟုတ်ဟုတ်ပတ်စံကတော့ညင်းရောနာအစီရကစီနေတယ်ကွာငါထောင်းပေးခဲ့ဟုတ်မဟုတ်အမှန်ကနဲ့9000တော့ပဲကန်တာအပြူရဲ့လာပြီလာပြီအစိစိလမ်းစိအပြူဆောင်ရအောင်ကျန်တဲ့ဟာငါတော့မယ်အစီအစီအဖဏမှာအစီရဲ့နာမည်ကျွန်တော်ရေးပြီးသွားပြီနော်ကျွန်တော်ကျေးဇူးကြောင့်အစီဖဏဖို့ရသွားပြီအစီလိုမင်းမလို့အလူတော့ငါအစီဖဏတစ်တင်ရတာအစီဘယ်သူဇာလန်းထွန်းလိုက်တာတိုက်ဆိုင်မှုပေါ့အဲတိုက်ဆိုင်မှုဆိုရင်မတော်တဆတိုက်ဆိုင်မှုတော့မဟုတ်ဘူးလားငါမဟာတမဂန္ဒီတို့နှလုံးမှုတိုက်ဆိုင်အာအတိအတိမာရမခန်ဒီဆိုတာရရှိခန်ဒီရဲ့အဖိုးလေအာစီရလေအေးဆိုပါတော့ဟာဂန်ဒီရဲ့ဖီယာကရမ်ဂျန်ဟိုဂန်ဒီနာမည်ရင်းဟာမိုဟာရစ်ကရမ်ဂျန်ဂရမ်ဂန်ဒီရဲ့သူမိမနာမည်ဟာဟိုကတူရစ်ကရမ်ဂျန်ဂရမ်ဂန်ဒီရဲ့ဒီရေသတုံးနေတာကိုသတုံးနေတာလည်းလက်ထပ်ထားတာတဲ့ကွာအစီဘာလို့ရှောက်ပြောင်းနေတာလို့ဟောဂရန်နီရောဂုံနေဂရန်နီဂလွန်နီရောဘာတွေရှုပ်ချက်ကောက်ကိုပြီးရသေးတယ်နားမလို့မင်းဘူးတဲ့ရောက်ပြောတာကွာမင်းတို့တန်ဖို့ရှိတဲ့စကားဆိုနားမထောင်ကြည့်ဘူးမင်းတို့ကတော့ကြွဲပါဆောင်းကြည့်ပဲဒီဖဏ္ဍကြောင့်မသိချင်ဟာပြောမယ်ပြောမယ်နော်အဖဏ္ဍကြောင့်ဟောဖဏ္ဍကလည်းဒါဂန်နီနဲ့ဆိုင်တာပဲတို့ကအဲတို့တရင်ကျကြီးနဲ့တူပါတယ်ကွာဟောတရင်ကျလိုက်အဲဂန်ဒီအဲချာလက်စတမ်မျိုးရထားနေသွားဟုတ်တော့မှဒီဂန်ဒီဖန်တဲ့တစ်ဖက်ကမှသထားပေါ်နေဖုတ်ဆိုပြကြတယ်ဟုတ်အဲ့တော့ဂန်ဒီကလည်းနောက်တစ်ဖက်ကိုဖလက်ဆိုပြတခါလွတ်လိုက်ဖလက်လွတ်ပြီလားအေးအဓိကပဲမင်းတို့ပဲဟိုဂန်ဒီမှလည်းအဲ့လိုတပည့်တယောက်ရှိတယ်လေသူကလည်းအဲ့လိုမေးတာပဲအာစီရဲ့ဘာလို့ဒီဖန်တဲ့တစ်ဖက်ကိုဘာလို့လွတ်မလိုက်ရတာလဲတဲ့အဲမေးအဲ့တော့ဂန်ဒီကပြောတယ်တရားဒီကြမ်းမှတ်တယ်ကွာဟိုမှာဖရက်တဘကပြုတ်ကြသွားပြီကောက်ရတဲ့လူကအဲ့တစ်ဖက်သေးပဲသူကဟိုစီးရရင်ဒါမပြေတော့ဘူးကွာဘလို့စီးလို့မရအေးမေးမောအဲကြောင့်ငါနောက်တစ်ဖက်ကပြုတ်ကြတယ်ဟောစီးကောက်ရတဲ့လူကနှစ်ဖက်သလုံးစီးရတော့ဟိုမကြည့်ဘူးလားဟောဟိုဟမ်โอเคွားတာဗောကြီးစမ်းဒီဖရက်ကလေးတည်ရန်ပေါ်ပေါ်တောင်ထားတဲ့ဂန်နီရဲ့စိတ်သားဟမ်ဘလို့မြင့်မြတ်တယ်ဟဲ့မဟာတမဂန်နီရဲ့စိတ်သားဘလို့ကြီးကျယ်မြင့်မြတ်တယ်လဲဆိုတာဟုတ်တယ်စီမာနမကန်ဒီကြည့်ကြမြင်မှတ်တယ်လို့အာစီနဲ့ကြည့်ကြမြင်မှတ်တယ်လေအဲဒါကြောင့်မွန်ဆန်းစီအဖဏဘုတ်ကိုကြည့်ကြည့်ကြကြမြင်မြင်မြန်မြန်နဲ့အစမတန်ဟမ်မတရားတောင်းခဲ့တာမလားအစရိရဲ့ဘာတူခင်ဗျာမင်းစီအောင်ဆန်းလားငါလားမွန်ဆန်းမွန်ဆန်းဒီအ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 ဒီဘယ်လိုလဲအာစီလို့ကြာဟာဘာတို့ရေးဘာဦးလုံးလုံးဘယ်စီရောက်ကောင်းလားဆိုပါဦးကိုဦးတဲ့အဲကစုံရကြီးရဲ့ဒါပဲစီတော့150ကိုဦးတဲ့ယူမယ်ဆို33000နဲ့ပဲယူနင်ကစုံရတွေရင်းထော်ပြီးတိုင်းရမယ်ဝလုံးကြီးကြာနေမယ်အဲဟိုမလို့နဲ့ဟို33000 40000လောက်လိုက်နော်ဟာ40000ရောမရဘူးလိုချင်33000နဲ့ပဲယူဟုတ်ကဲ40000ထားလိုက်ပါဒီမှာကစုံရတွေရင်းထော်ပြီးမတရားဝါမှာနေရတယ်ကိုဦးတဲ့ကို40000ပေးလိုက်တော့ကျမမမြတ်တဲ့ပြင်ရှုံးပြီပေါ့ဟဲ့ဒီရှုံးနေရှုံးနေကြောက်မလို့နဲ့ဒီနေရှုံးတာမနဲ့ပါမျက်ဖို့အတွက်နားလဲလားဟောကိုကြီးတောင်ဈေးတစ်ခါရလေနောက်ကြီးတာပဲကဲယူတာသွားယူတာသွားအဲ့လိုလုံးစမှာနေငါအကောင့်မလုပ်တာဘယ်တော့ဖြစ်အရှုံးပြီးအမျက်လာပြီတမ်းမတ်နော်ဟဲ့ဒါလာလာယူနေလာယူနေလို့ဘာပြတ်တာပြည်ရေကောင်းတာယူကြီးတာလည်းယူမိုးစိတဲ့လေးစိရောင်းဝယ်ရသိတော့မကောင်းဘူးနော်ဟုတ်ကဲ့ကိုကြီးတောင်နည်းနည်းတော့အယောင်ပါရယ်ခရုံမတော်နဲ့ကိုကြီးတောင်ရှင်မကတ်တယ်နော်ဟောလည်းကတ်စီရလာဟဲ့ညင်းကောင်ကဘာဝင်ကြပဒံရနေပြီလားဘယ်လိုလုပ်ရလဲဘာလို့လဲဆိုတော့ဘယ်လိုလုပ်အဲနိုင်ပါတော့ကိုကြီးတဲ့ရှော့ကြရတယ်ဖောက်ဖောက်တဲ့တော့မရောတော့ဟာအဲ့ရဒီကောင်လည်းအကျွေး200ပဲကြီးတယ်ရရရှိရ200ပဲပေးခဲ့တော့နော်တင်တဲ့တရားလည်းမပေးနဲ့တော့ဒီရှိရလည်းမြန်မြန်သာကျွတ်ရောအေးဒါတို့ဟာတို့ဒီကဲမမရှိရင်ရှိရရှိရှိပေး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 ပါတော့ဩစကားလည်းချစ်နေရေးတယ်ကျွတ်ရောကျွတ်ရောယူသွားပြီကျွတ်ရောဒီတရားတော့တင်ပါ යි လက်ထားတားတော့တယ်ကိုตาอยู่มะล่ะต้องตะตาอยู่มะล่ะแล้วตาเฉยเลยอ่ะงาอ้าไม่ซอง
ရာတပ်ပန်တပ်ပန်မလေးဒါဆိုလဲဆိုင်ရှိဘာဖြစ်လို့လာရနေသေးလဲတရားရအောင်ရှုဖလစ်တော့လူကြောက်ကောင်းအတန်ကောင်းလာဟဲ့ဟုတ်တယ်ဒီငကြီးမတွေ့လားဒီငါသားယူဓာရင်ခုတ်နေမလေးအခုတို့ငါလားဟဲ့ပါလေကောင်းပြီကဲဟာဟာယောကောင်းလေဟာတူတူချိုးကောင်းဝင်လိုက်ပါလားဟမ်နော်ကိုကြီးဟုတ်ကြအေးဟဲ့ကျေဆွဲဆောင်မှုကောင်းနေကောင်းဝင်လေကဲအကျွေးစင်းနော်ဟာတော်လာတော့ပါရာရာရာအဲအဲမင်းကြီးမင်းကြီးအဲမင်းတို့မို့အဲငါတို့ပဲရှိနော်နော်阿西，哎，哦，你不要看这种光啊，你也别那么的咯。俺懂啊，这老我那边嘛，生意人也多，那边嘛，我，没得哩。你那嘛，我，我弄你们生意好，阿拉好，好也要。不是，哎，他不要玩的，你不要玩，干嘛你不要玩的？那别不要玩。别这么嘞，别让这样么子哩吧哩，那不的。不是。ဒါကနာမည်လေးဟဲ့ဘုံရွှေကြီးလေးဟဲ့ဘုရေစုမြသူသားလေးဟဲ့အမလေးပလဲဝင်လေးဟဲ့အင်းတရားနဲ့ကျော်တင်လေးဟဲ့တက်လိုက်ကြတာသူမြသားသမီးတွေမြတ်အစီအစီဘယ်လိုလားဘာတွေလုပ်လားဟဲ့အဲ့ခန်ကြီးဟုတ်ခစားရမင်းသမီးလေးတောင်းကြည့်အစီအရပြာဟိုဈေးလုံးတွေကပုံနေကတ်တာနိုင်ရညစ်ပတ်တာဗောဈေးထဲမှာမင်းသိပဝါရှင်အကြီးရရှိအဲ့ဒါကပ်ပြီးတော့ခံစားပါလားဟဲ့ကပြူရတာမင်းမီလီယံလကားပေးတာမဟုတ်ဘူးကွာနော်တဘုံထောင်ထောင်ဝါရအောင်ရှိတယ်နားလေပတ်စံကုန်တယ်ဒီပုံလေးရလေဟိုပဲလဲလေတိုက်တဲ့နေပိုက်နေပိုက်ကြီးရငါပတ်စံပြီးတော့အဲ့အောက်ဈေးနဲ့ဝင်လာတယ်အစီအစီရလေအဲ့လိုကက်စီနိုလို့မိမမရတာဟဲ့မိဘသားပဲလေကျန်ဘာလာတော့ပြောပြီလေဘာကစီးနေလဲဟုတ်တယ်အာစီလန်တစ်ကဥဆန်သွင်းရဲ့တမီမမှုဆန်ဘာဖြစ်လဲအာစီကိုရမ်းခိုက်တာအဘဖြစ်လဲဟမ်အာစီကစီးနေလို့ပေါ့မမှုဆန်ကအာစီကိုရုပ်ရှင်လိုက်ကြည့်ဖို့တောင်းဆိုတယ်ဟာငါမှမကြည့်ရင်ဟာမဟုတ်လေဟာမိကလေးကရုပ်ရှင်လိုက်ဖို့တောင်းဆိုရုပ်ရှင်တက်တက်ကြည့်ကိုမဟုတ်ဘူးဘာလို့မဟုတ်လဲဟာချုံကိုတိုက်ဖို့တော့လမ်းဖွင့်ပေးရအောင်အမေမင်းမလို့အညစ်တင်းညစ်ပတ်တယ်မင်းမလို့စဉ်းစားတယ်ကွာငပြူမင်းတော်တော်လေးမမပြောလို့ရှင်သတ်စမှာကွာဝါနာမောင်အရဝါနာမောင်ရမဘူးကစီနေတာကစီနေလို့ဖြစ်တာဟောစပယ်လန်းလေးကမဆင်ဘလောက်လန်းလေအဲကြတော့အာစီမထိနိုင်ဘူးဘာဖြစ်လဲလန်းတယ်လားဟုတ်အဲ့မျိုးသမီးကစီနေတယ်ကြာမပြောတော့ဘူးလားဟမ်မပြောတော့ဘူးလားမင်းမှတ်မိလားဟမ်မှတ်မိလားဟိုမနေ့စောစောစီဖခင်မရေရာသွားချေးချင်းနေဆိုလို့လေငါမှမနေ့စောဤထားပြီးကားကားပြရတယ်နော်ဖခင်နဲ့သူ့အိမ်ကိုကားကားတော့ကြာငါကြားရကွာတထောင်လုံးမှာစိုက်ပြီးရယ်သူ2000ရယ်သူ့ရတာဒီကွာကဲငါပလိုင်းကြီးစိုက်ပြီးရယ်လူရောအချိန်ကြီးရောဟမ်အဲ့တော့ကောင်းနေရောက်ကြရှာချင်းမင်းရှာချင်တဲ့ကဘာပတ်ပြီးရှာတွေ့ရင်တော့လဲပြတ်ရှိတာကိုဖြတ်ကွာထောင်းလိုက်ပါတော့အာစီရယ်စေးပေးမီးဆိုတာလူတယ်အာစီရယ်ဒီနေ့အသက်ကြီးမကောင်းတော့ဘူးလေဘာလို့လဲဒီအသက်ကြီးဟဲ့တန်းကြွေလူမျိုးရယ်ကြီးနေကောင်းနေနေနော်မင်းမသိဘဲနဲ့မပြောနဲ့မင်းတယောက်ပြေးတာမင်းပူရမလို့ဟဲ့ငါတော့ငါငါရှာထားပြီးသားတွေ့ထားပြီးသားဘလို့ဘလို့ဘလို့တော့ဘလို့သွားတွေ့တာမင်းစရာပါวะရောမနေ့ကလေမနေ့ကဈေးထဲမှာလေဟာအော်အစီအဲ့အားကျွန်တော်ကြောက်ကိုတောင်မဟုတ်ဘူးဟိုဘက်ကကိုနေရဖြစ်မှာဟာဘယ်ရကောကဖြစ်ရကွာမင်းရတယ်သူမင်းကောမကြိုက်ရလို့လေအဲ့ကောင်ကလေးကမင်းငါတို့ဘူးစာရှင်အစ်တကယ်ဖြစ်မှာလိုက်ရစီလိုက်တယ်ဗျာမင်းစီဟုတ်တယ်ကောင်မလေးကတေးတယ်လေအာစီအာကြီးဟုတ်တယ်တေးတဲ့လူကကြီးတော်ကြိုက်တယ်ကြီးတဲ့လူကတေးတော်ကြိုက်တယ်လို့အဲ့လိုမလားအာစီရဲ့အေးဟုတ်တယ်ဒီကတော့ငါတို့ပဲတိတ်တော်တယ်ဟုတ်ကဲတော့နောက်ဝေးဟာမိဖို့ကြောင့်သွားဟုတ်ကျောင်းအိမ်တဲကဟုတ်ထင်ရခဲ့တယ်လို့စား49ခဲတိတိရှိတယ်နော်တလုံးမဲ့စားခိုင်းတာ46ခဲကြံ့မစီသွားဟုတ်ဟုတ်
ไปเลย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 ไป
်ဂျင်မီစီယာသင်္ခါရမှာသင်္ခါငါ့ဘုရားဘလို့စခဲ့ဆိုမင်းလည်းပြီးတာနေနဲ့ငါအခုလိုချိုးချိုးကုတ်ကုတ်နေခဲ့လို့မင်းဒီလိုလေးနေနိုင်တာအားကွာရောနော်ဘယ်နေရမလို့ယူပေါင်းမရှိအောင်ပိတ်ထားနိုင်မှတော်ကြတာနော်နေပေါ့ငါငါဆက်ပြဒီပေါ်လန်းနေမင်းကောင်းမလန်းထားကြတယ်မင်းဘာရောက်ကွာတန်းကျငါမင်းကိုစာနာလို့ပြောနေမှာကွာကဲအဲ့စကိတ်ကစားထားလိုက်တော့ဟဲ့ငါမဝင်နေမင်းကငါပြုစုကိုလာခေါ်တာမလာခဲ့ဟာနေခဏဟိုအရင်ဆိုင်မှာပဲလားဟာအဲ့ဆိုင်က free ပဲလေကွာအစားတော့လဲကောင်းတယ်မလိုက်ဘူးလားအာလိုက်ပါကွာနေကိုတီကြောင်ထပ်မိလိုက်အခုတွားမှာမင်းကျွေးမှာလားငါကျွေးရမှာဟာဟဲ့ရောင်မင်းကတော့မကျွေးချင်ဘူးလားပြောဟိုငါကမင်းကျွေးချင်ပါလေဒါမင်းခုနစကားလေးမှာမင်းကျွေးမယ်လို့ငါကြားလိုက်တာလားမင်းစကားအမျိုးမျိုးလုံးနေနော်ကဲငါကျွေးရမယ်ဆိုရင်ရောမင်းတော့ရဟိုဆိုင်မင်းဖြစ်ဖီးဆိုတဲ့ဆိုင်ဆိုင်တော့မသွားတော့ကွာဒီတော့ဆိုင်တစ်ခုခွင့်နေဟာမိုက်လားဟာမိုက်သားမင်းဟောင်းဘူးသီးဆိုဆိုင်လေးဟာအကျော်ကြီးမှာကြီးရပဲအပြောင်းလဲဖြစ်တော့ဘွာမရနိုင်နော်ကဲပါတန်းကျွယ်ဟာငါပဲကျွေးပါမင်းငါမဝင်နေကဲတော့အဝေးစားသွားလေဟဲ့ဟောင်းမပြီးရရင်နော်ဟုတ်ကဲသေးကြပါရဲမင်းရလေရှူဟုတ်ကဲရှူပါဖက်ရှူပါဒါရှူဟုတ်ကဲဟဲ့ငါပြွေးရစီရောဂုံနေဂုံနေဟဲ့ဘယ်လိုဘုံပြရမလဲဂျီမီဂျီမီဒီသူမွေးနေတယ်လိုက်မလားလိုက်ပါဘောအစီရအဲလိုက်ရင်တော့ထမင်းဦးကြီးကိုရေခဲ့တဲ့အတင်တကားလားညာဟုတ်ဟာဖေအောင်တန်းတဲ့ထမင်းဦးကြီးရေခဲ့တဲ့တိုင်းဘာလို့ကိုလဲဩနောက်နေ့ထိခံတာဘောကွာမင်းရလေဟာလက်လန့်နေခဲရောမြန်မြန်လေးရောခဲဟဲ့မင်းမှားပါကွာမင်းရလေဘာမှနောက်ဆန့်တင်းစရာအကြောင်းမရှိဘူးဒီနေ့ငါမွေးနေငါကျွေးမှာမှာဂျီမီစီတို့ကလည်းတန်းရောက်ပြီလာပြဲနေတယ်နော်ဟဲ့မာမလို့မာမလို့ဒီမှာသူကအင်္ဂလိပ်လိုရေးတာငါလည်းမဖတ်တယ်ဗမာလိုဗမာသားပဲရှောက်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 နေတာကွာပါတယ်လေအမှမကြည့်ဘောတိညီလေးမချက်တလုံးကျော်တပွဲတုံရဲဟင်းညူတပွဲကိုကိုရခန်းညူတပွဲအစိဟမ်အဲ့တုံရဲဟင်းညူမှာလေကြောက်ဝင်တုံတွေရောမှာအဲ့တွဲအရင်စောက်လို့ကောင်းကြောက်ဝင်တုံကမင်းမင်းဟုတ်ကဲရောတန်းကျမှာပါလေဘာသူစားကြင်လို့နေပါမမင်းอ่ะမင်းစီစံပြတိတ်လို့ကဲလုံးလုံးကြီးဟောဟောဟောကြောက်ဝင်တော့လေရရင်မြင်မင်းလို့ကိုလို့ဘိုက်ကတော့စားနေမင်းဟင်းနေအများကြီးပဲလို့ပြောပြစမ်းရှင်းရမှာအများကြီးပဲမင်းကဘာပြောမှန်းတော့ပါပြောအေးဒီလိုပါတန်းကျငါရှေ့ဘက်ထဲမှာအလုပ်ကိစ္စနဲ့စင်ကာပူသွားမှာအနှစ်လောက်ကြာမှာကွာအဲ့တော့မသွားခင်ကွာမဒီကားလေးကိုမင်းကထားပေါ့မပေါ့ပါဘူးမင်းကခဏထားခဲ့မှာဘာဖြစ်လို့ဆိုတော့ကွာငါမိမရဲ့တူကတက်တက်ပြီးညှောက်လို့ဟိုတိုက်ဒီတိုင်းတာငါစိတ်မချဘူးကွာအဲ့ဒါမင်းစီမှာခဏလောက်ငါထားခဲ့မှာဟာမင်းတော်တော်အဲ့ဒါကြီးတကောင်ပဲဂျီမီစီရဲ့ဘာလို့ဟင်တက်မဲ့ဖြစ်တဲ့မင်းကားကြတော့မင်းမိမတူညှောက်မှာဆိုလားအေးအေးငါကြီးထားတယ်အေးမင်းမိမကြတော့မကြောက်ဘူးလားဟာအမေမဘူးမဘူးငါပြောတာဟဲ့မင်းကကားကြတော့ငါလာတာလာတာဘာဖြစ်လဲကွာမင်းမရောက်ပါကြညောင်းလားညောင်းညောင်းမစီဘမင်းရတယ်ဘာလို့ငါကြီးလာတာငါကြီးလာတာပြဿနာရယ်မင်းဘောင်းတော့တယ်ပြောကြရန်သူမျိုးငါပါပဲတခုဖြစ်သွားဘယ်လိုလုပ်မလဲငါလည်းမရောက်နိုင်မင်းမိကကြီးတန်ဖိုးကြီးပဲဖြစ်တယ်ဟောမင်းရလဲကွာမဖြစ်ပါဘူးကွာမင်းရလဲမင်းလည်းလိုရင်သုံးလို့ရတာပေါ့စကားဖြစ်တာပြောတာပါမင်းသုံးမှာမဟုတ်ပါဘူးစီကုံနဲ့ပါကုံနဲ့ညာကုံနဲ့ကက်စီနဲ့သုံးမှာမဟုတ်ဘူးလာလားညောင်းမင်းမင်းရကွာကိုောက်ထားတာပေါ့ကွာမင်းငါကြီးမအဲ့မဲ့ဆိုရင်မင်းဒီတိုင်းမအဲ့နဲ့ဟုတ်ကဲ့ထိန်းသိမ်းစောင်းလျှောက်ကပေးရမယ်ဟာတန်းကျွယ်ဟဲ့ငါလေမင်းတငယ်ချင်းလေဟုတ်တယ်လေမင်းအဲ့လောက်ဒီချစ်တီးကြတာဟာချစ်တီးကြတာမဟုတ်လေမင်းကကြီးကတံမိုးကြီးရဲ့ဟာတခုပြသွားရင်ငါမယောနိုင်ဘူးမင်းညာရင်ကြတာတခိုးတွေလာနေဟိုဘာဖြုတ်ကြည့်ရဖြုတ်ဖြုတ်ခိုးသွားဘယ်လိုလုပ်မလဲမင်းငါတပြက်တခိုးမကြောက်ဘူးအိမ်တွင်းတခိုးအရင်ကြောက်တာမင်းအဲကြောင့်မင်းဟိုအဆောင်တယောက်ထားရမယ်ပြီးရင်ဒေတံမိုးတံကာနိုင်အောင်ကအမိုးမိုးရမယ်နောက်ဘေးတွေတခြားကားရမယ်ခဲ့အဲ့တွေ့တော့မပတ်သက်မိပါလေမင်းရလဲကွာပေးမယ်ဒါပေမဲ့အခုတော့မပေးဘူးပြန်လာမှယူပြန်လာမှပေါင်းရှင်းမယ်အားလုံးကိုကျေးဇူးတင်ပါတယ်ရှင်အခုအလှည့်ကြတဲ့ဒေသန်ရှင်ကမျိုးပြပြဖြစ်ပါတယ်ရှင်
ောင်းမလို့မလားအစီအစီရောတူတော့ဘယ်လိုဒီရောတူတော့အဲ့ဒီဘာလဲဒါစီတော့ပြီးပြီးတော့မလုံးလိုက်ဘူးအဲ့ကောင်ကဘာနေကြပြီ။နေရပြီလို့ပြီးတယ်ဒါပေမဲ့ငါအစင်ပေါ်တက်ရတဲ့တက်ချင်တာမရှိဘူး။အဲ့ဘာဖြစ်လဲ။ဟေး။အဆူမှာတက်ပြီ။အတက်ပြီမယ်။ပြီးပြီမင်းမရ။ဘာကြွ့။မင်းအထာရောမင်းတော်တော်လွန်သွားပြီပေါ့။ဘာဖြစ်လို့လဲ။ဟာမင်းတော်တော်ချစ်တီးကြတာ။ဟာမင်းမတက်ရဘူးဆိုတာတက်ပြီ။နေရမတက်မှမဖြစ်ဘူး။ဘယ်တော့ကျေးဇူးတော်ဘယ်တော့ပေါ့နော်။ပြေးမလားပြေးမလားပြေးမလားပြေးနေပြီပြောတဲ့အောင်မင်းတက်ပြီတဲ့တက်ပြီနော်ပြီးလို့ရှိရင်ကြားတော့ခိုင်းတယ်မင်းတော့ငါပြေးတာပါမင်းသဘောတူမှာငါပြေးပါမင်းရတယ်မင်းရတယ်ငါ့ကိုလာချုပ်နေတယ်အဲ့လောက်ကတော့မင်းငါပြီးတယ်ငါ့အဲ့လောက်ကမချုပ်မင်းတက်ပြီတဲ့ငါချုပ်မင်းစနေမြင့်လေတော့ကပေးမှမေးဘူးလေ။ကသွားပါမေးတက်ပေးတယ်။သွားပြီးပြီးရင်ငါကြက်တော့မရှင်းဘူး။အဲ။ဟာရှက်ပွဲကြီးပါလေ။သွားပါအစီ阿西，阿西，我看到高边笑，哪里了？哦，这边啥鱼？啥么子了？阿西，好了，老弟，别，没我，
Namanya ngabiu sih itu ro minjin aje. Ngane ni lah aja, ngaco, ngajin deh ma papi ni, ngajin bete ma belu kandar ni, ni paham tu. Minum kau minum ngah, temen jual sanko ni, siko ni, mita tet. Asyik lah ni ba, asyik itu ngabiu ba, cahsoi nego kau mita ba eh asyik, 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 lupa ni lu luar ni apa lah? Oh, ah, amik. 没有地了，我没啥子，我拿什么来垫底？我做椰子的个，啊，没啥子包子啊。我啥了？啊，啥了没包？我想我啥子呀啦？哦，路边里呢，太多钱了。啊，阿四呀，阿三呀，你嘛，门口里头多来，路边里阿米来阿妈洗的鱼。啊，阿四呀，米呀嘞，阿拉没有嘛，嗯，啥都是有啦，我阿米，我这辈子天天弄，我工作也没有，米呀嘞。阿四，阿要罗伊尼呀嘛，哦，阿四。 จะนอนตัวบุญเนี่ยไม่คลีเดียมาอาซีเนี่ยนิวเปียเนี่ยอะไรไปตรงไม่คลีเลยมึงเอาอย่างเดียวแล้วกูบอกมาหูอาซีเด็กเนาะอีนิวเปียอะไรยานุ่มยิ้มมันเด็กเลยตัวมาดูทันดูยินเลยตัวมาดูอาซีมูลงสักกูก็เพี้ยนเลยไอ้ยี่จีไอ้สาดเอาใส่หัวตัวเนาะตัวมาดูนิวเปียเนี่ยตัวดูเลยอะไรบีบีทำไมมูลงสักกูก็เลยงามุ่งนี่เก๋เล่าขึ้นเก๋ ตัวตัวจีดอกว่าไอ้สาดเอาใส่ตัวสาดเอาใส่ลูกเขาสวยจ๋อเดียวตัวเวว่าด้านเนี่ยมามาซาเบเนี่ยตัวเวสาอุ่นเนาะนี่เท่าไงตัวเนาะแต่ถ้าเนี่ยมันดีเนี่ยบอกเอลี่ไปตั้งมีเอลี่ไปเนี่ยว่าเดียวตัวเวไม่ต้องเวเนี่ยว่าเนี่ยตัวเวตัวอุ่นเนาะแม่พี่เราภาษาการเนี่ยเนี่ยค่ะฮะเฮียอารมณ์มันเลยแม่อารมณ์รู้จักไหม พี่ดีกว่าผมไกลกว่าก็ว่าอยู่แบบนี้เนี่ยพี่มาไปดูอย่างพี่ยามาสุดตอนพี่เอาไปอากูโอ้เป็นเราเวทีอะไรพี่อันนี้พี่อันนี้ปาร์ตี้ยามามาสิเด็กที่กัสซินเน่เด็กที่ตมีโนบิลาตมี ไม่ไปสายเปล่าเนาะจะเห็นหนูด้วยอะไรอ่ะมาซาเดียวจีว่ายังไม่ชวนเราไปซาเลยอาบะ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 โกยมันนี่อะไรนี่มาหรือมาปูงายาไปหาบะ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 哎妈，我老公今天你妈来我屋里呀，怎么了？哎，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 哎
เนี่ยพี่อ่ะนี่โนบิล่ะอะคุณน่ะตะคอกล่ะดิเอนี่ไอ้เนี่ยสรุปก็ไทยมาล่ะเฮ้อ่านี่โนใส่มาลุลุชินอ่าไม่รู้ตะเที่ยวเปียวไปบ่ล่ะเนี่ยอ๋อเราใส่มาบาลุชินน่ะแหละโหงาเอาหลุไปตะชินสู้ชินน่ะล่ะถ้าบ่ฮะตะชุสู้ยินนี่ซะๆใส่มาชินสู้ยินเนี่ยสู้แล้วผิดตัวจ้า งาแล้วจ้องบี้เนี่ยดีใจนี่เนี่ยจ่าบี้อ่ะอ่ะจ้องเล่ๆเพียงตะคู่ลุจิมล่ะลูกนูตะเที่ยวเปียวไปบ่ล่ะตะชิ้นสุดแต่ยงเนี่ยတော့ไม่ปิ้วเนาะตะชิ้นแล้วสุดแต่ไม่ก็เลยกะแต่ไม่อะห่ามาผิดมาโหพี่รออวดสายกงลงอ่ะเซ็งยาซีเซ็นไปอ่ะบ่หุบเลยกูหากูเวียเปียวมาป่วยยาติล่ะอ๋อเดี๋ยวเราต้องงาแล้วตัดหน่อยมาเลยฮะอะมะเลอเปียวไม่จีเนี่ยเนาะบะลောက်ที่กงจ๋าเลยซะเลยงาเนี่ยอยากไปตะล่ะอย
သူကဒါလေးအတော်နဲ့မိတ်ကပ်ပစ္စည်းပေါ့အကုန်လုံးကောင်းသားရဲ့ချင်းအမှုပြနော်ဟဲ့ဒီမကြီးဒီနေ့ခန်းနေသလိုရှိရင်ရောင်လေးရလဲလာဒီကလည်းရန်ကြီးရနော်တောင်းပွင့်အောင်ပေးရသိတာအကြမ်းလေးပဲမှားထားပြည့်ချာဆိုလို့ရှိရင်လည်းကိုရီးယား brand လေးပုံမမင်းနာမင်းမျိုးပဲတုံးတာတဲ့ဒီလေးကြီးရဲ့ကောင်းလေးကောင်းနဲ့လည်းပါရသိတာအော်ငါနှုတ်ပြောရအောင်ဒီမကြီးဒီကူးရေးဆိုလို့
မြန်မာနိုင်ငံမိမိပဲတုံးတာဟာတိလားတားလို့ညံ့ညာပဲကောင်းတယ်နော်ဒီထရားဟာအကုန်လုံးတော့ဟဲ့နိုင်ငံသားဖြစ်တယ်ချိပါပဲပြီးတော့အင်ဂျီစီကြရအောင်လေဂျင်းကြီးလေဂျင်းကြီးကငါဟိုတခါဘန်ကောက်ကလူကြုံမှာဟာတိလားအကုန်လုံးယူဒါဘရန်ဒ်ကြီးပဲအသားလေးကောင်းဟာတော့ဆိုင်မှာပချင်းဆိုတာလည်းနေကြရဲ့အဲ့လိုတော့လို့လို့ဟဲ့သူသားရဲ့လူတော်ပေါ့ကွာစင်မမဆိုတော့ဒီအောက်ကလူတွေအကုန်လုံးကိုယ့်စီကိုမျက်လုံးရောက်လာအောင်လို့ဒီလိုဥပစာရအရှမ်းရင်းကြီးတိလားပြောနင်းလဲတိတဲ့အတိုင်းပဲလေငါငယ်လေးကစဒီပေါ်ရဲဟာဆိုငါလက်အောင်ကြည့်ရပါတိရမလားငါရှယ်မရှယ်ပဲတုံးတာကြာပဲနော်ဘလောက်လားတော့ဖြစ်နေတာမိဘာလို့ကမလဲဇွဲကြောချတိမ်မလို့ဒီမနဲ့သေးချင်လေတခြားနေရာပါတိမ်ငါ့အိမ်မှာလာမသိနဲ့အေးငါနဲ့တွေ့ကြပြီပေါ့ချစ်ခင်ဟာဟာဟဲ့ဟဲ့မလုပ်နဲ့လေအိုမျက်နှာကိုမိစင်းနဲ့အုပ်ပြီးရင်တုတ်ตะจีเดียวตะจีตะจีโอ้แกโคตรเฮ้ยก้าวน่ะมีไกลไปละแบแม้งมามันไม่ทนาเว้ยไม่หนีอูไม่น่าอูไม่น่าอูไม่น่าอูโตลงเว้ยชิชิโกตู้เปี่ยวย้อผิดตางาน้อหนูเลยโยเยย้อเลยสรงาแยกตัวลูกจ้ํามาอยู่ด้วยย้อล่ะมาเลยเนาะนี่งาตะดินหงจ่องาอลูจู้กระดินอก้าวซาเนาะงาอลูมีเนี่ยกระดินนี่บ่ายงาไม่รู้จริงเนาะดีกระดินอ่ะบากระดินลูกไม่อ่ะทิ้นดอกပါလေဟိုဘက်ရွာကလူသိရင်အလောင်းတင်တဲ့ကတင်မတာကရင်စစ်တော့ချင်းကြီးအပွားဖိမရေအော်တော်ရင်လည်းမင်းရဲ့မကူပါပါလားဘုန်းမနေဘူးရယ်ဟာဟုတ်အားစီရယ်နောက်ရောက်ကနာမည်ကြီးရေဆွေးမုံမလားသူတို့ဘောဟာတော့အရင်ကောင်းတယ်တလက်နာကြတကယ်မှန်တော့အကြီးတော့အဆင်မရှိဘူးเนี่ยแล้วอ่ะอปายขึ้นโหลสินี่เปียตัวชี้ไปแล้ว5000บาทออเดอร์ไล่มาล่ะนี่ชี้มาอ๋อนี่โหชี้พูดเนเนซะล่ะ5000โหตะเนี่ยดอกต้องชี้ชี้อ่ะตั้วซวยลาดิเนี่ยอึอะผิดไม่ใช่แหละลาเดียวเนี่ยฮะกอยพิวดากอยพิวเอ๊ะเหรออะไทมาโหสิโหเอ๊ะบ่งาตะทีงาสิโอเคๆงารู้จักกว่าမျိုးเปลี่ยนแล้วพ้งโหลเลยคอมเมตะทีตะทีตะทีอ๋อกอยติมาไทมาโหสิอ่ะเดี๋ยวอ่ะสิกุ๊ยแหละกุ๊ยแหละมันมีท่านดีแล้วเนี่ยเฮ้ยมึงกลิ้งนี่ก้องก้องนี่ก้องน่ะกูพาต้องสอบเฮ้ยไปยะเลยไม่ดีอ้าวกุ้ยตันดีนี้สายก็จ่อส่งยะเลยบุติจ่อจัดตรงจ่อเบ้อุงะเผ่จ่อกุ้ยตันซ้าจินน่ะก็มาไล่โหอลุดเว้ยเปล่า300บาทสิอลุดนี่โหมงงั้นน่ะหิงอีกเว้ยโหแกแน่มาอูนี่ห่อเด้สิโหจม่าดิตะช่างงั้นน่ะฉะดาหมองงะจีน่ะฉะท่าล่ะสิอะห่าจ้ะห่อเด้ลิมวยงั้นน่ะงะจีน่ะฉะโหลเลยติ้งพี่อ๋อม้วยเลยอ่ะเนี่ยกว่าแท้มาสมมุติสิดิยินทวยมวยงั้นน่ะแม่จี้เว้ยห่อเด้เฮ้ยกระเหมปวยซ้าในดูแล้วล่ะญุ่นน่ะแกลองญุ่นมาละเกลุจุกก็อลุดเว้ยเนาะโหกูพี่ว่าซ้าซ้ามั้ยตุซ้าพี่ได้มั้ยเนี่ยล่ะเออชิจ๋าๆช้าก็ซะบะ3,000บาทซ้าได้ยินพี่อยู่ตะก็ดุขะยอดตะมีมาละเสลุ่มไปดิโตซ้ารู้ผิดแน่กว่ามาพี่แม่ปี้งั้นเนี่ยนี่ตองนี่เลยเหมียวหมดแท้ตอนนั้นคุณน่ะบาแล้วตู้จี้มั้ยตัวบาซะจ้าเลยฮะดอดๆยินดียินดีฮะอกูอยากจี้มั้ยล่ะเอโลจีนเนาะจี้อ่ะบ่เนี่ยだเมาะตู้ก็30อยู่เลยเนาะเฮ้ออกูอยาก20รูปแล้วบ่อายแล้วหมด3,000แน่อยู่มาโหยินดีเนี่ยมาอ๋อกว่างาပြောๆเมี้ยบาผิดเนี่ยแหละตูน้าเหลามาชี้แม่เลยเหรอดิตู้ต้อนโหลปะสันโหลรู้อ๋อทุกข์บาเว้ยกว่าเดี๋ยวอดุดูเว้ยบรูปิ30อยู่ดิตู้อ่ะเนี่ยบราวพี่30เลยไปไล่แค่นี้จ้ะตรงๆถอดมั้ยดิพี่อตู่อ่ะเปลี่ยนซ่ำลงยะค่ะเปลี่ยนซ่ำลงยะเอ้ยเอาอะสกุ๋ยอยู่มั้ยอยู่มั้ยแต่มันอายหมด3,000แน่อยู่มั้ยกุ๋ยเฮ้ยยะๆๆๆแล้วๆดูซ้าเลยมาซ้ายมาอยู่เนาะโอเคๆลงอยู่ดีมั้งเลยไปตามมาฮะอ๋อมีดีมั้งกุ๋ยเนี่ยอ๋อขนาดนี้ซ้าขนาดนี้เอ๊ะมาเปลี่ยนมั้ยเนี่ยเนี่ยขนาดนี้เนาะกุ๋ยตันจวยอ่ะยินด้วยจ้ะไม่ตีเตียวถึงเนี่ยอ๋อบลูดีมาเมียแหละกูมาซัดดูแล้วซะอจุ้ยอยู่รอปิ้งๆต้องนี่ม้งเนี่ยပြန်မဆက်တဲ့အတမှာရင်ထွေးရလဲထိတ်ဆုံးပါပဲဗျာ။ရောက်ကတည်းကသူ့နာမည်တော်ပေးထားသေးတယ်။ဟိုပြည့်ဒီပြည့်ရင်ရင်ထွေးရတဲ့။ကြည့်ကြလေချီယို။ငါဒီလူကြီးเจ้าငါနောကြည့်ပြန်မင်းကလည်းကွာ။ဒါငါဘယ်သူဘယ်လူကဲမှန်းသိရ။ဒါလည်းငါဒီမောင်ကြီး။ဒီမောင်ကြီးရရတော့။ဒီကမစိမ့်နေမှာငါဒီမောင်ကြီးကျွန်တော်။ဟုတ်ကဲ့။ပကံများလုတ်ကလေးချက်နေဇုံးလေးချက်အောင်။အော်ဟုတ်ကဲ့ကိုရမယ်ရမယ်။ကျေးဇူးပါ။ဟုတ်ကဲ့လူပါရှိပြောနော်။ဟုတ်ကဲ့ဟုတ်ကဲ့မောင်။ကြရမှာမတော်ကြရတယ်ဒုံပြောလေ
ความยุ่งมันดีเลยมั้งมาจะโดนเนี่ยมุกเลยเนี่ยเฮียเนี่ยให้ดูมุกเป็นอ๋อโอเคยาสิมาเลยมาเลยมุกเป็นยามยาวเฮียเนี่ยผมไม่รู้หรอกว่าอะไรมาอีกมาเฮียรู้ยังไงอ๋อโอเคยามยามยามอ๋อโอเคมาซีนาบูเรนเลยมาโมเบลีมาเราเฮียนเลยมาเนาะเนาะเนาะเราต้องเฮียนเลยเราถูกอ๋อเราไปยังหรอกโก้ประสานชิมะกูอีเลยยาวเลยเอ้ยยินดีด้วยอ่ะนะยินดีมาโมงอาโจนะจ๊ะโจอจีนี่เนี่ยถูกโอ้ไม่รู้เลยว่าไม่รู้ตรงไหนจี้อะไรของโจเวมันได้แกอจีเนี่ยแทบไปเลยงั้นจะไปเนี่ยปูอินดีไปไปด้วยแกงั้นมากูอย่าต้องน้องชิมะเนาะฮะโอเคนี่ตรงนี้มาดูหรอกนะนี่เป็นดูงั้นตะคาเรไอ้กูอยากหนูดูหึไม่ต้องเปียฮะล่ะไม่ต้องเนี่ยจ้ะน้องเดียนเนี่ยอยู่บ้านดาตรงอ่ะมงอ่ะตรงอ่ะอืมน้องเดียนรู้ๆซ้อมเดียบ่อ่ะนี่มาน้องเดียนเปียมั้ยล่ะโอเคเฮ้ยน้องคลายจ้ะจ้ะตรงนี้ฮะตรงนี้อ่ะโอเคกชินเนาะครับ2000เนี่ยครับมานายอะไรไปด้วย2000เนี่ยเนาะครับโอเคได้นะลงโดดๆยาไปไปไปเอ๊ะดูบ่มูตะคาเรามามาจุบๆไปๆเลยไม่ได้ฮะตัวละ150กว่า150เหรอ90 90แล้วกว่าสิบาทไม่เอา90ต้องจะไปอ่ะเลยเนี่ยดูชื่อเนี่ยหน้าดิถอดไปแล้วก็90เนี่ยบะลงชื่อยีได้บะลงอะกูบะลงชื่อยี55ลงชื่อเบ้55ลง75ลงโอเคเดี๋ยวชิมไปแล้วพี่ดีแล้วกูเทละเออด้วยเจ้าว่าตะลงอ่ะ90เซลง900ลง100ซะ1800ว่า450 2250 2250ตัวน้องเอาไปได้แล้วก็2400 550เนี่ยได้กูอ่ะสุชินจะมากูอยู่อจิเสียไม่รู้เราป่ะเฮ้ยใช่ใช่มาเจ้าเลยจีว่าเลยครับไปไปไปพี่น้องต้องต้องครับครับกูเจอตัวเนาะเฮ้ยจอลินะกูเลยจีว่าอ๋อกูจีว่าจีว่าเฮ้ยครับไปอ๋อจอลินะมาเราจอนะกู好好的我一直都这么的。这对太阳你能看了呀太阳。啊把看了嘛嘞这有有没有有过嘞现在过在那哇嘞。啊明天都过牙鼠有了骗多的嘞。我应该都会骂别人那不会咱差多的嘞。哈你家的脚上是脏多的嘞。啊啊那妈妈看你别人看了你的脚。ชี้อ่ะตองน่ะว่าตัวอ่ะกูตองน่ะเนี่ยโอ้ชี้อ่ะหมอบูเนี่ยโอ้กูนี่ปิดสิจะกงเปลี่ยนอยู่ตัวล่ะเลยอะอดูบาไปซะหลูลูเลยแกอ่ะ900ตะลุตัวยาวาดีเด้แกอ่ะอ่ะสงสัยคันได้อ่ะบ่นี่คันได้อ่ะมาอี้โอ้คันได้อ่ะไอ้มาไอ้นี่หลูแลจาวาอ่ะบ่อ่ะซีซีโลซีซีโลงาชะบ่สักกูละหลูจิจะตะเทลุบ่หลูแลจากะเลกะยะเต็นน่ะอี้แกไตเทวินเจ้าฤยောင်းน่ะมาพี่ตะลุงมาเนียอะไรล่ะไปเทวินเจ้าฤตะลุงเนี่ยตะลุงเนี่ยอ๋อจองปุรุမျိုးซ้าที่โกไรซ้อนเนี่ยลงได้จองปุรุเนี่ยตะลุงนี่เจ้าตะลุงนี่เจ้าจองปุรุเนี่ยนะตะลุงเนี่ยอ๋อตะลุงรู้มั้ยล่ะเนี่ยอ๋อตะลุงเนี่ยครับเนี่ยคนละลุงคนละลุงโหคนละลุงคนละลุงเนี่ยครับโหดิคนละลุงก็บ่เล่าจ้ะคนละ24บ่150บ่ต้องลงไปคนเราเจ้าเมียพงเยอะขนาดไหนเยอะแค่ไหนโอเคแกไม่ต้องลงต้องลงเนี่ยมาต้องลงเขาเดี๋ยวต้องนี่ช็อคโอ้ช็อคอย่าบีต้องลงเปล่าเลยเนี่ยเนี่ยต้องลงเนี่ยเนี่ยเนี่ยใครไม่ยอมเลยจะไม่ไม่ยอมเลยเนี่ยเนี่ยอู้เตรียมท้าเลยป่ะเตรียมยิงฮะจะลงไหมจะจะลงสิเจ้าเนี่ยพงยอมไงนะเนาะเดี๋ยวเราท้าลงไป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 ท้าลงไ
哎，别别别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 
အလုတ်ပေါ့ကွာကိုလုတ်တဲ့အလုတ်ပေါ့အဲကိုလုတ်တဲ့အလုတ်ကဘာလဲဆိုတာသူသိဖို့ရတယ်အဲဥမာပြောရရင်ဝါဒလုတ်ချင်းကနေပေါ့ဟုတ်ဟဲ့ဟမ်ဟမ်နော်ရောလူတွေပေါ့ကွာဟုတ်ကဲ့ပြီးတော့လူရောရအားစီနဲအောင်ရောရတယ်နော်ငရိုက်ပဲဟောမျိုးဟမ်ငါရတော့ဒုက္ခအမျိုးကြောက်ပါအဲ့ဆိုတော့လူတွေလည်းတာတာတာလေဦးလေးလာပြီးวะဟာမောင်ကန်းကျွယ်ဘာကြီးကျိတ်ဟေးဘာကြီးကျိတ်ဟုတ်တယ်ဘာကြီးကျိတ်ဟာကျွန်တော်ဆုံးသွားပြီရောက်ထင်တာဘာကြီးဟာလှုပ်ချလိုက်ပြန်ပြီကွာမောင်ကန်းကျွယ်တို့ဟာတို့ထုတ်တင်ပို့တင်နေပါနဲ့ဟောဒါဖုန်းကြောင်းကိုတက်ရောက်လို့လားဟဲ့ဘယ်ကလည်းဖုန်းကြောင်းတက်ရမှာလဲကိုတူကိုသားအရင်ရှိရဲ့သားနဲ့ဆံကုန်းကဒါစူးပေါ်ချမ်းတယ်ဒီမှာပဲတက်မယ်ဟုတ်လားမှန်တာပေါ့ကဲကိုဘကတငယ်ဘာကြီးကျုပ်တို့အထုပ်ပိုးတွေကိုမင်းဝိုင်းကူတယ်လာမအောင်ကွာကလေးတွေကလည်းထမင်းစားနေပြီဟုတ်ကဲ့ပါဟုတ်ကဲ့ပါခင်ဗျာဒီလိုမင်းထမင်းစားရအောင်လို့မြန်မြန်မှချက်ပြုတ်ကြကွာဟုတ်ပြီလားကဲဘာကြီးဝင်မိုးရေရွာနေပြီမှာတပတ်တော့ကိုအနားယူလိုက်မယ်ပြီးရင်ဖះဆုံးပူးမယ်ခလေးတွေကိုနောက်ပြီးတော့တိတ်ဆိုင်အောင်လိုက်ဖို့မယ်တို့ကတော့တော့မောင်သားကျွယ်ပဲကူညီပါကွာနော်တော်တယ်ဟုတ်ပါပြီတော်တယ်ကျွေးချလိုက်မယ်နော်အားဖြင့်ဟိုသူကတော့လေနိုင်တယ်ခလေးတွေလည်းအနားယူခိုင်းတယ်ကျွန်တော်လည်းနိုင်တယ်နော်တော်တယ်တက်ဆောင်နေတယ်ဗျာဟုတ်ပါဘူးနော်ဘာဝါသားသားမှာမေကဘာသားမှာပြီးသားသားမှာကွာလေးကြီးသမီးသားသားမှာမေနောက်ကြာနေတော့လေးကြီးကလေးလေးကျိတ်ဆိုတော့နာမည်တိုင်းပဲအကယ်ကိုကျိတ်တာပဲနော်ဘာသာနာမြောက်ကွာဘာသာနာမြောက်ကွာအနာရတာဘာသာပါလားထဲမှာသမီးကဖက်ဆုံးမလားဟောဆောင်ဟောဆောင်တော်လေးတော့တော်လေးညီမပေါ့သားသားကွာမေကိုယ်တိုင်းမင်းဘာထောက်哎别来叫我们哎呦这个不对你这边好那这边吗大嫂阿南嫂你没事那起那起还那起呀没你没你你你都在啥嘛不第一个你看他们也没有你要来玩哦那你要啥啥我往这里弟兄你的腸子把我翻了你以为开啥呢操作你看你的名字刚刚开啥给我女儿那么厉害你看你有些关了吗阿西三五二ကောင်းလို့ပါသွေးဘာကူတာလို့လုံနေလို့ပါဖြစ်နိုင်ခုနီပေးပါနော်သ
ချမ်းမရေမကုန်းနဲ့ကူညီရမယ်ဆိုရင်ကျွန်တော်လည်းကုန်းကုန်းဆိုတော့ရှိမှာမဟုတ်လားခုကအပေါင်ကဟိုအလွတ်ပေါင်လို့မရဘူးလေသူတို့ကျွန်တော်ဗာယုံကြီးပေါင်ရမှာလေသူကဘယ်ရတာလဲဘယ်မှနေမှလည်းမသိဘာလုံးမှလည်းမသိဟိုအဲ့တော့ကျွန်တော်ဒီတိုင်းပေါင်တယ်ကျွန်တော်တော့မိုက်တော့ရှိဦးမလားဟာအတော်မရှိဘူးပါအတော်မိတ်ဆွေဆိုတဲ့ကျွန်တော်ဗာတက်နေမှာအဲတရားကိုလည်းကျွန်တော်ပေါင်ခံတယ်ဆိုတာပစ္စည်းတွေကျွန်တော်ပေါင်ခံတာလေဗျာဟုတ်တယ်မလားလူဆိုတာတော့ကျွေးရဒီကျွေးရပေးလိုက်ရင်တော့ညနာလေးရအဲ့လိုလေးပဲအဲ့လိုလေးတွေပဲတနာစရာတာဝန်စီလေးတွေကြံ့ပြန်တောင်းတော့တာကိုဒီုတ်ကတမျိုးကောင်းတော့တာနော်ကျွန်တော်အဲ့ဒီကားလေးမပြောချင်ခရောက်ပြောတော့ဘူးနော်တဘာဝကြက်ကြက်ကျွန်တော်ပြောပြတာအဲ့တော့တော်နေဘယ်လည်းမပြည့်ရှင်ဘူးအချစ်ခင်လည်းမပြည့်ရှင်ဘူးအယူသည်လည်းမတန်ရှင်ဘူးဗျာချင်းလေးလို့တာတော့ဟိုပစ္စည်းတစ်ခုပါမှဖြစ်ဘာပစ္စည်းပဲဘာပစ္စည်းအောင်ပါဘူးလားခင်ဗျာအိမ်ကလည်းငှားနေတာပါကွယ်အိမ်အမောင်ခံလို့ရတယ်မဖြစ်ပါဘူးဟိုအလွတ်ချီးကျင်တော့ပါအိမ်တော်ငှားရတယ်ဆိုတော့ဗျာအိမ်သာတော်ရှိမှာပေါ့အလွတ်ချီးလို့မရဘူးဆိုတော့ခလာကျွန်တော်ပြောရတယ်အဲကျွန်တော်လွတ်တော်ချီးနေတယ်ဗျာတော့အမှခံပါလေဟောအမှခံလို့မရဘူးလို့တော်ရတယ်အတော်တော့ကျွန်တော်ပစ္စည်းနဲ့အပေါင်းခံတာတွေ့ဘယ်နဲ့ဒီအတော်အမှခံတဲ့ရှောက်ကြိုးကောနဲ့ကဲ तू မပေးလို့ရင်တော့ပေးမလားပေးမလားဘာကြီးလဲတော့မချီးဘူးဆိုတော့လေမချီးုံပေါ့လူတစ်ဖက်သားကိုချိုးချိုးပဲ့ပဲ့နဲ့နှခမ်းတလန်ပန်းတလန်ပြောနေစရာမလိုပါဘူးသွားမယ်ဟိုစူပုတ်သွားလိုက်တာရုပ်ကစိုးရတဲ့ကြာရင်ကြည့်သမောင်းဟွန်းခေါ်ကြည်လင်းနေကောင်းလေတော့ဘယ်လိုလဲနောက်သွားလည်းမသိဘူးဒုက္ခအစီအော်တန်းကျူဒါမှမဟုတ်လာလို့မရဘူးဆိုတော့တည်ရတယ်ကဲပြောမာလည်းမရဟိုအစိစိတ်ကြည်လင်းသွားအောင်လေအပြည့်တော့လင်းချင်းကလည်းထွက်လိုက်ပါလားဟိုချန်ထဲမှာကားလည်းရှိတယ်ပရာဒိုကြီးရှိတယ်ဗျာရာဒီထွက်လိုက်ဟင်မင်းကအဲ့ပရာဒိုကြီးစီးသွားတော့ကနေပါမင်းစီးဖို့ပြပါလားဟောစီးဖို့ကတော့အစိရလော်လော်လေးပါနမ်းမှာခီးတဲ့တင်တင်သွားလိမ့်သူစရာပတ်စံရမယ်လေအုံနာကလည်းပေးရတော့မဟုတ်ဘူးဒီလည်းအဆင်ပြေတာရှိအောင်လားအစိမဟုတ်ဘူးခင်ဗျာမင်းဒီစကားတော့တကယ်တမ်းမဟုတ်ရှိတယ်တကယ်ပန်းတယ်ကောเนี่ยตะคานี้ก็ไม่แน่หว่าดิฮะဟုတ်แต่ม้าล่ะเนี่ยม้าเนี่ยอ่ะครับไม่ซื่อเลยเอ๊ะဟုတ်ดิมีเยอะดิลูกงาบลัดตะซีซ้วยมั้ยဟုတ်นะเอ๊ะบลัดตะซีซ้วยมั้ยဆိုจ้าแล้วกว่าอืมอ่ะมันเนี่ยแฟซซ้วยอะตะตู้ชิดเนาะชิดอ่ะบ่เนี่ยอะตู้บลัดแม่ชิดตัวซ้วยพอมีดีเนี่ยไม่ติดอ๋อปะตู้มันเตะเตะอะตาดิคู่ไปถั่วล่ะล่ะชิดกูตายกับมึงเนี่ยดูเลยชิดป่ะเนี่ยชิดตาบ่ชิดตาพ่อเอ้ยกว่าอีล่ะอะตาอะตู่เลยอะตาถั่วตามาเนาะพ่อเอ้ยล่ะอีล่ะกองนี้นี่กูเล่นไม่จริงเนี่ยชื่อจริงมองเลยโอ้ก้าม่องเนี่ยกูด่าเปี๊ยตู่อุ๊ยเห็นมาล่ะอะแล้วส่วนญาติมาแล้วอุ๊ยเนี่ยกูไปบาล่ะเนาะอ๋อโอเคมามาเจซูเดลิตากูกูเยมีอ่ะบาลูกูกูลูกขออ่ะเลยกูกินน่ะไม่ได้พี去嘛瓜郭伯阿也米也行吧郭伯阿也米也行吧嘟嗯嘟啊嘞啊路是给龙拉拉里的呢大伙他给他不大嘞哦啊这个你看谁你那个对来的我养我那啥的养我那啥的我来地子房呗今年去年的哎妈မိတ်ကြီးကိုမလွန်ဆန်နိုင်လို့အိမ်မက်ရထားပေါ်ကကျွတ်ပြတ်တဲ့ဆွန်လို့ထိခဲ့ရတာစားတယ်ဗောအာစီအာစီအမကြောက်ရဟင်အညူပြားလေးကိုသတိရလိုက်ပါ
ไม่เอาเนี่ยใช่ไหมคุณมาดันใจยัดถุงน่ะอยู่ไปเอาเนี่ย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 คุณมาดันใ
哎，就这样吧，再这样吧，都下来，再叫你，来来来，给我。啊，呀，哪来狗爷？哦，狗爷阿哪了吧？你别爱狗啊！啊，下来，阿哪来不了，来给他。啊，就是，啊，就是。 等等，喂。 哎，哥，哦，打牛皮肉也硬的。哎呀，这边呢，没错。好的。你那啦，几牛皮？哥，哦，哎，那会忙啦。那可以啦。嗯。嗯。哦，干哦，干的，你那么差的多呀？哦，也嘛嘞，哥爷。 哥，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 
ໂຕຍໄຂຕາຍູບໍ່ລູຢູ່ດີດູບໍ່ເນີຢູ່ລະອໍຫູຍຸປາໂຣແຍມີບາດີຫັ້ນຍຸປາງງແງລີກະຊາສົ່ງວ່າລະອ່າຈີດໍອີເລັບປໍມາແບບຈີລາຫູກຸ້ຍຄະນະລີເນາະຫູຈີດໍຄະນະຕາຂໍແລ້ວແມ່ຍາເລັບວ່າຈີລາໂຕດໍຍັດດໍຈີມາສາຈີເມຕະເມပြန်လာပြီလားဟာဘယ်သူလိုက်ပို့ပြီးလဲကားတန်ကြလို့အော်အဲ့လေပါလာတယ်ជីမေရဲ့ជីမေဟမ်ကော်ဖီတူတေရောရှိပြီလားရှိတယ်လေဘုံထဲမှာဟာထောက်ပဲကြံတော့တယ်သမီးရေမုတ်ကတော့ကုန်းပြီးအနက်ကပေါ့ချစားလိုက်တာဟောဟောအဲ့ဆိုလို့ရှိရင်ကော်ဖီပဲဖြတ်သိလိုက်တော့မယ်လေအေးနေជីမေဟမ်အဲ့ဒါရလေသေးတယ်သိလားအခုလဲလေသူတို့ကနဲ့သမီးတို့လိတ်ပို့ပြီးဟောជីမေအဲ့ထားလိုက်တော့ဟိုအဲ့ဒါတွေသွားပြီးအဲ့ခံလဲဦးနော်ตะมี้กาแฟผักกูโลชิตะมี้ไล่ละแกนะโหดับบูด้านมาเย็นด้วยสิแกเนาะโอเคๆเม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 อ๋องาเมียนบูบาเลยเอ๊ะโอ้โหเสียแยกว่าตีดาล่ะมาล่ะเมมิจิโอ้งางาลาบูเลยดิมิจิโอ้งาลาบูเลยมะลาอูเนเลยมะลาอูดูว่านี่เมดูว่าเป็นเนี่ยเฮ้ลูม้าแต่ทาวไอ้ไถ่เปียงนี่โหม้าเสียจังไม่สิบ่หมองจี้ๆเหโอ้นี่ๆจนเอาอาซีเปียงเนี่ยเทเปียงดาบ่ป่าวตะกบาลงเทเปียงจ๋าบ่าเด้โอ้พี่ๆแนะเมนูไม่ใช่หลูๆไม่ใช่ขึ้นมาบ่เข้าใจล่ะเนาะอาซีโอ้กุ๊ยเนี่ยจี้โนเนี่ยล่ะตีหนีจ๋าล่ะล่ะพี่ยงเนี่ยเบ้ก้าบ่ามั้ยตะมี้เยเน่กูป้อฉาๆดิซีกันป่ะล่ะปะสันไม่ชี้โหดิ้นชี้โหปะสันตั้วชี้ดาอ้าวไม่เลง่าโหเลน่ะเปียมาตันเปียวหลุดไหลดาหิยောက်จ้าปะสันมาหอดดาจาเนียาเบ้จิจิเฮ้ห่อป่ะมะล่ะโหจีกูยะตะมี้โหมังละมาญาโหเอ็งโหเล่บ่ไปเยเลอ๋อโหจิจิลูม้าอ่ะแน่ตู่เหรอเนาะอ๋ออ๋อหูตาเว้ยโหจโนอะกูเนี่ยตุ่ยไล่ไปดูเด้จโนอมวญีโหเตียวชี้ดิตู่อะโหงวยรุ้งชี้ดาล่ะเนาะตุ่ยไล่ไปดูฮะเม้งกว่าเม้งโดเว้ไถ่อย่างบ่ดีๆเอ๋อมาตูมาโดไถ่อย่างนี่ดูเว้บ่ยกขึ้นแน่ดูเว้ถ้าซุ้มเสิกดัดตกกว่าเลยไผอาซีอ่ะนี่อนุดะยังเย็ดโหอ่ะถ้าเว้กูน่ะบ่ถูกดิถ้าเว้กูน่ะบ่
เออซาบีเออลูกเรียนไม่ซ่าเลยครับเนาะโคล่ามาอย่างหอดาบ่หอดาบ่มะเลแม่กูเนี่ยกัวบ่แม่อ่ะเลจีญูเสียก้าวไล่ตาเปล่าแม่ตาเปล่าล่ะเลแม่กูเมียๆงาสั่นแม่กัดตาหอดเดไอ้หนูจังมาตักไม่กัดตาโหตะเบี้ยงตะเบี้ยงกัวซ่าเลยไอ้ชื่อมันไม่ตักซ่าเลยกูเปล่าเนาะกูว่าหนาวกูไม่ซ่าเลยตักมาละตักไม่กัด มองเหี้ยอ้านาว่ะเลยกวยจี้จี้อ่ะเลยใส่แท้ชื่อเอาบ่มวยนี่เปล่าแต่ดามองเหี้ยกูอ่ะเลยเตยรู้สิไปตาผิดมาจี้จี้อ่ะเลยไปชอบเปล่าเนี่ยแหละโหกูย่ออ้านาเสียดิแฮ่ย่าๆอ้านาตู้เปล่าล่ะมาหมกดางาอย่าว่ะเลยเปล่าดิกูนี่ใส่ไม่ซูเนี่ยเนาะญุบย้ายจี้เมียเลยตะโพก้าวมาเลยแม้สกาแกเนเน่ตึกโถอุปัพผิดตาเลยตะดิแฮ่ฮ่าอะกุ๊กดาลิตาป่าวโหไปแกบ้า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 บ้
ညပြမယ်ရလေလမ်းကျုပ်ရင်လာပါအောင်တော့ညပြဖိတ်ပါတယ်ညသွားလိုက်ပါမနော်သွားလိုက်ဘူးဘူးဟဲ့ညပြဟဲ့တူစာညပြနေလဲလာလေခင်းစီပဲတမင်လာတာဟာမေးစရာလေးရှိထုံးစံတဲ့နင်ငါနာလေးဆက်စုမို့မလားဆက်စုလို့မဟုတ်ပါဘူးဟာသိချင်လို့ပါမေးစရာရှိဆိုလဲမေးလေအခုတော်တော်လေးနေရှိကိုပရာဒိုကိုင်းနဲ့လာလာနေတာတွေ့ရဟာအဲ့လိုနေနေဘယ်လိုပတ်သက်လဲအော်သူစားရဲအဲ့ဒါငါပေါ်လာလေနင်ကလဲပေါ်လာမှဟုတ်ရဲ့လားငါမလိမ့်ရအောင်နော်မလိမ့်ပါဘူးအဲ့ဒါငါရဲ့ယူသားတငယ်ချင်းတွေပါကျန်တာပါအကမ်းမှမရှိဘူးအဲ့လူကြီးကတော်တော်ချမ်းသာနေပုံမင်းနော်ဟဲသူစားရဲသူစီးရဲကောင်ကြည့်လဲအောင်လေအဲ့ကားလေကာလာတံမိုတဲ့250အထက်မှာရှိတာသိလားတထေးဒါဆိုရင်တော့နင်တော့ပွားပြီပဲอ๋องาเนี่ยบาไซโดเลยเนี่ยแหละเฮ้หูพี่เหรอดิตัวนี่จุยเนี่ยปုံมั้ยเนาะจี้เหมี่งงฉีเนี่ยฮะเนี่ยฉีอ่ะแม่ซาไม่อยากปูก้าวน่ะป่ะอืมงาบัวเนี่ยซาญาตินาดิบาเฮ้งาบัวเนี่ยซาญาตินาดิโอ้งาใส่ใจก้าวเสร็จแต่มาชินเนาะอ๋อโหตุ๊ซาငါတကောင်းပိတ်သွားတော့เนาะခဏလေးကြီးမေစီကနေပြန်လာလို့ရှိရင်ငါကိုကြီးနဲ့လိုက်သွားရဲလို့ပြောလိုက်နော်ငါစိတ်ချမယ်เนาะစိတ်ချစိတ်ချငါစောင့်နေပြီမယ်အေးကိုကြီးညိုပြားဒီပန်းအောင်နေတယ်အရန်ကိုလာနေကိုကြီးရလဲညိုပြားမလာတဲ့နေရောရှိလို့လားကိုကြီးမျက်စီထဲမှာတော့ညိုပြားအမြဲတမ်းလာကိုကြီးရမ်းမမြောင်းနဲ့เนาะတော်ကြာညိုပြားမိုးပေါ်ရောက်သွားလို့လေးပြက်တော့ပဲနဲ့ညိညို့ပဲဟုတ်ပါတယ်ဟုတ်ဒီနာကူလို့ကိုင်းနဲ့ကားလိုက်စီရတာဒီကနေ့ပြောရဲကိုရဘာလို့အဲ့လိုမျိုးပြရလဲဟောညာဒီနာမလိုက်ချင်ပဲလိုက်နေရမှာပြောရအောင်ချစ်သူได้ไปดูแลน้องเนาะญูปะฉิตูหรอล่ะโอเคเออโกยก็นอกนี่เปียดูว่าฉิตูนี่ได้ไม่อยู่นะอ้าเหรอไปเปียวปะมาเลยต้อซีเกรทตัวเนี้ยก็เป็นมิมนี่บาเนี่ยโกยมาอ๋อชื่ออะไรชื่อนี่ล่ะเอ๊ะสู้ว่าเหรอโกยอ่ะนะโกยผิดอ่ะแล้วเป็ดตาไม่ชื่อไหลล่ะไปညူပြားကြတော့ဘာလို့ကိုကြီးကိုမတင်မကြရည်ပြည်လဲ။ဟာ?ကိုကြီးကိုကြီးကညူပြားကိုခြေရလားဟလား။ခြေရမို့ပါဘူးကြီး။ညူပြားကြတော့ကိုကြီးတည်ချင်တဲ့စကားကိုမဖြေပြန်နဲ့ဝိုင်းမဲ့ပိုက်တူကိုရှောက်လို့။ဟုတ်လို့။ကိုကြီးကညူပြားမှာချစ်သူရှိလားမရှိလားစာဘာလို့တည်ချင်လာလဲ။ဟုတ်လား။စိတ်ဝင်စားလို့။ဘာလို့စိတ်ဝင်စားရလဲ။กูไม่อยากยินพี่ดิอ๋อกูอยากละกูอยากยันเน็ดตาเว้ยกว่าอย่าอแตยาล่ะพี่เนาะได้ยาเลยได้ยาเลยกูกะซิไอ้บักกะตรงบ้างาไฉ่ตางาเช็ดซะลูกอย่าบิ
Nak telur? Kian ni kasih ni, kami ayuh dia bang. Nara! Ha! Cek! Cek! Kuyu! Amru! Nama apa? Para Parawo! Mari ma, cewek, cewek. Eh, tengok. Ya, apa sahaja dia? Apa orang? Boleh ngau piang. Beli ni. Beli ni apa? Beli ni apa? Jadi apa? Beli apa? Kau kau beli apa? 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 ไอ้ลูกล่ะไอ้ลูกอาสุนี่มาจ่อเลยไหมจ่อเลยไม่มาเนี่ยตอกกูด้วยคนนี้ซีท่าเลยโอเคนะโอเคเลยเฮ้ยเจ้าไปยิ้มแค่มองซ้ายลูกก่อนละก้าวหน้าบ่ก้าวหน้ามาเอาอย่างก้าวหน้าอยู่ปลาเลยกูยิ้มแล้วไม่สุดลูกกูเห็นท่าตัวเวท่าติดละอืมอ่าอยู่ปลากูอยู่กูใจเดียวบ่อืมกูอยู่ใจตาบ่ หนูพี่มากูอยากเลี้ยงพี่แต่ชาบูกูเสียชีวิตเลยกูอยากเลยดีเลยดีแล้วเจ้าหนี้กูอยากบ้าจ้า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 เอ้ยบ้าบ้าจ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 ้าบ้า
ไปจ้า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 ไปจ้
จะเจ้าไปไหมยังไม่ยาวเนาะยาวทักก่อนเนี่ยยาวเด็ดนี่เจ้าไปจะงาจีเบจเบจเบกเบจโอ้ยนี่ยังงาจีงาจีงาเลยชิชิเบจเนอะบาดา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 บาย่อยมังงาดงงาดงบาดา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 เดี๋ยวมาดูก่อนว่าตัวน่าเรียนนะกุยขนาดนี้ยูพี่เอากุยยาปะเพียงรู้เลยปะเพียงรู้ว่าบ้าเจ้าวันบ่ดีบ้าเจ้าวันชิวเลยบ้าเพียงมันดีอ่ะเพียงเจ้าก็มันดีอ่ะอ๋อพวกอะไรกุยยาเลยยูพี่เอาดีเลยโอ้โหดีดีดีมาบ้าเจ้าเราบอกเนาะอ๋อมาลาแล้วกุยกุยอยู่ยาวไอ้ชิโร่ไอ้ชิโร่ผู้ชายคนเนี้ยโอ้ยอะไรอ่ะใช่มั้ยใช่มั้ยดิยาหนองอยู่ดิมาคณะคณะตุยผู้เนี่ยเนาะอยู่ยาวโหลเชิญลาไม่ถึงอ๋อไปโอ้ไปหลุไลน์ไกลสาวอยู่ว่ะอ๋อยักเว่เนี่ยธรรมยงปฏิเสธน่ะเปียอะล่ะเปลี่ยนเลยปุบิ่นโบด้วยอหลุกันถั่วลาล่ะเน่เน่ญาเน่มาอ๋อเมยูเสตนาอดิกะดูอ่ะบ่อกุถาอีเย่ติ๋นกุโนบาราโซดิอหลุอแท้แม่สิดาเว่ยท้องตั้นจ่วยโหชอบตรงนี้หลุตวาไลอ๋อนำแม่กูตั้นจ่วยเลยล่ะตั้นสิกว่ะเปียဒီမှာရထားတဲ့ကားကြီးကိုကြည့်တာနဲ့တတိမှန်သိပါတယ်ဗျာကျုံလုံးလေးလေကျွန်တော်တို့ရောက်ွက်ဓမ္မယုံလေးပြည့်ပြင်ဖို့ကုသိုလ်လေးပါဝင်မလာပါဘူးဗျာပြောလို့ပြောတာမဟုတ်ဘူးဥက္ကဋ္ဌရေမောက်တန်းချူရလေအလှအတန်းမှာလေအင်မတန်ရရောတာဟာလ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 ာအဲတို့မရှိမရှိလို့မလူဆိုတဲ့စကားလေးကြားလာပဲမို့လားအဲ့ဒီတော့ကိုတန်းကြီးကျွန်တော်ငားသိလို့ရေးလိုက်မယ်နော်ငားသိအမေကြီးဟုတ်တယ်ကျွန်တော်ခုနလေးငိုကလေးကိုပါကြောက်ပြလိုက်ဒီကဲ
ကားလေးနဲ့လို့လားရှစ်သိန်းရေးလိုက်ဗျာရှစ်သိန်းဟာရေးလိုက်ဟောဥက္ကဋ္ဌရရတယ်ရှစ်သိန်းဆိုတော့ရေးရမှန်းတာခက်ပါတယ်၁၀သိန်းရေးလိုက်၁၀သိန်းဟောဝင်လေးလေး50သိန်းနဲ့တော့ကိုရဲ့ကိုလေးခေါဆော်ကားတလို့ဖြစ်နေမှာပေါ့ဟဲ့အဲ့မှာလေးသိန်း50လို့လားရေးလိုက်တော့ဗျာသိန်း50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 သိန်းဟုတ်ဟုတ်ဘင်းကဘာလုပ်လဲအစိအိမ်မဆိုးတွေမဲ့နေသတိအောင်လောက်လိုက်တာရောက်ကြည့်အမေရောက်ကြည့်ညောကြည့်တရားမှမရှိပါဘူးအစိအိမ်မဆိုးတွေမဲ့နေတာတင်း50တင်း50တင်း50ဆိုပြောနေတာဟုတ်ဒါတို့ငါကြောင်းနေတာပေါ့အားကြောင်းနေတာဟုတ်အစိကဟာတော့ပါလေဒါတို့ငါတင်း50မပေးရတော့မပေးရတော့ဘူးလေအစိမပေးရတယ်အစိကအိမ်မဆိုးတွေမဲ့နေရောကျွန်တော်ခိုးတော့တဲ့အကျကိုမတော်မနဲ့အားလို့ပပလိုက်တာမမလာတော့ကြခွေးစားလို့တော့ပြောညီပဲကြိုက်တာမှာတော့ဝင်လိုက်ခဲ့တကယ်ကိုင်းတော့လိုပြမလင်ရအောင်နော်ဟုတ်ကဲ့ကတိပေးတယ်လောက promise တကယ်အဆလပီရောမိုင်းမမီဟိုမှာကြည့်ပါဦးအဲ့ဒါဂျီမီစိတ်ကားကြီးပဲဟုတ်ရလားတားရဲ့ဟုတ်တော့မိုင်းကလည်းတသိနေကြတားမမိတယ်ပုံစံရတော့ဒီလေတဲ့နဲ့နံပါတ်ကိုတစ်ခါကြည့်ခဲ့ဒီကကိုကြီးမစီကားလားဟမ်ခေါ်ရလေဟိုဟေးနော်ကလေးလေးပြောနေရဟိုဂျီမီစီဆိုတော့ဘာတူလဲခုနနေခုနခုနကလေးလေးလေးပြောဂျီမီစီရဲ့အော်ခုနကကားရှိရဟုတ်တယ်ဟုတ်တယ်တို့တို့ဂျီမီစီလည်းမသိဘူးဂျီမီဒီလည်းမသိဘူးဂျီမီအီလည်းလေးရကြည့်ရတာဒီမကောင်းနေဘူးကိုကြီးဟောအဲ့မိမကြီးရလေဂျီမီစီကားဆိုတာလေဘယ်ကောက်ပြောလဲအဲဟိုစိုက်ကားတော့လို့ဖြစ်မှာဟာဟိုကောင်လည်းညူပြောလဲသူတားမိနေဆုံးကြည့်ရတာတိတ်စိတ်ဟိုမိကောင်းကြုံတော့ဘောဘုံကြီးရတာဒူးမကြီးရပါလူတို့ရပါတဲ့နဲ့နားနဲ့လူပါဟမ်အဲ့ဒါလူယူနေဟောအဲသူတို့တွေကခုနကကိုကြောက်ပြေးလိုက်လေတွေ့လားဘယ်နဲ့အမနိုင်နေမနိုင်ပြောထားသေးရဲ့ဟိုဘာလဲကြောက်ကြူးကြောက်ကြမ်းရှိလို့ပြန်နေခွဲတော့လို့ယူရတာပဲတနာဖို့ကောင်းနော်တရားရစရာပဲဟောယူရပါစေငါတော့ရှေ့တူရလဲခဲနောက်ဆိုရလဲခဲတော့ဖြစ်နေပြီအဲ့ဒါအလေးမဝင်နေဘူးဆရာဗျာအလေးမနေတော့တလိုင်းဖြစ်နေမှာပေါ့မင်းကစကားကောင်းပြောနေတာမင်းကဘယ်ချိန်ညမှာစကားကောင်းပြောလို့ရမလဲကဲပြောအဆီအဆီကိုကျွန်တော်နှောက်တော့မဟုတ်ပါဘူးဗျာဟိုအဆီကိုပြောင်းအောင်လုပ်တာဗျာအဆီရှင်မထဲမှာဘာဖြစ်နေလဲကျွန်တော်ရင်ဖွင့်ပြပါလားအဆီရင်ဖွင့်ပြအောင်ငါကျင်းပြတော့မယ်မို့
ငါရင်ထဲမှာဘာဖြစ်နေလဲဆိုတာငါပဲသိမင်းသိတဲ့အတိုင်းပဲကွာနောက်နှစ်ပတ်လောက်ဆိုရင်ဂျီမီစီကပြန်လာတော့မှာကွာဟုတ်အဲ့ကျရင်ကပြန်ပြရတော့မှာငါညိုဘက်ကိစ္စဘယ်လိုဆက်လုပ်မှာမသိဘူးဟာအဲ့အစီအရလွယ်တယ်ဗျဒီပရာဒိုရှိနေတော့မှာညိုဘက်အချစ်ကိုရအောင်အစီစူးစားရမယ်အစီဒီခက်ကောင်မလေးတွေရှော့တော့လို့မရအောင်ကျွန်တော်လည်းအာစီအထိနာမှာဆိုလို့ကျွန်တော်သတိပေးတာပါအစီအာဒီပါခင်ဗျာဒါပေမဲ့ညိုပြတော့ကလက်လွတ်ဆုံးရှုံးခံနိုင်မှာဘဝအတွက်နံပါတ်1ကညိုပြအဲနံပါတ်2ညိုပြပဲနံပါတ်3ညိုပြနံပါတ်4ညိုပြမယ်မလားအာစီဘာလို့ပြင်းနေတာမလဲဘာလို့အမလဲဇွဲကြောချတိမ်မလို့ဒီမှာနေသေးတယ်လေတခြားမြာပါတယ်ငါ့အိမ်မှာလာမသိနဲ့အေးငါနဲ့တွေ့ကြပြီဗောချစ်ခင်ဟာဟာဟဲ့ဟဲ့မလို့လေဟိုမျက်နှာကိုမိစင်းနဲ့အုပ်ပြီးရင်တုတ်ဟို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 မနော်တကြီးပြောတကြီးတကြီးဟိုကဲခေါ်ဘင်းကောင်းတာမင်းရိုက်ပြလိုက်ဘယ်မိမမှမစနာပဲမနေဘူးမစနာဘူးမနာဘူးမနာဘူးပုံလုံးပဲစစ်စစ်ကိုအတူပြောင်းရောဖြစ်တာငါနွားနို့တွေကိုရေရောတယ်ဆိုတာငါရိုက်သွားလူကျမ်းမာရေးအတွက်ရောတာမှားတယ်နော်ဒီငါကတင်အောင်ကြတော့ငါအဲ့လိုကျိုးကတင်အကောင်းစားတော့ငါအဲ့လိုမြင်ရင်ကတင်နေပါရောငါမလို့သေးဘူးနော်ဒီကတင်ကဘာကတင်လို့မင်းအထင်းတော့ဟွန်းငါပါလေဟိုဘက်ရွာကလူသိရင်အလောင်းတင်တဲ့ကတင်မတားကတင်စစ်တော့ချင်းကြီးအကွာမိမရေအော်တော်ရင်လည်းမင်းပြန်မတော့ပါဘာလားကျေးဇူးတော်ကြီးအမ်ကိုကြီးညိုပြောင်းမေးစာရှိရစို့မေးလေမေးလို့မေးလို့အာယူဟိုဒီမှာဘူချီတောင်းတယ်ဒီကူနေတယ်ကြာဟမ်ကိုရလေဘာလဲကိုရတကယ်ပဲအချစ်ချောင်းနားမလေလားအာကိုရကိုလူရတာထွားပြီးတော့ဇင်ယုံမောင်တော့ပြစ်နေတာတဲ့နူရသူသားလေးတော့ပဲဒီကလမ်းလျှောက်တက်တာအပြောအရဆရာကြာနော်ဟုတ်ပါလေဟုတ်ပါထုတ်ပါဒါပေမဲ့ဒီရေးထောင်ပြောင်းနေပြီတကယ်ပဲအချစ်ကြောင့်မဟုတ်လေဘာ။ဟောပြောရတယ်ပွင့်ပြီးသမီးကဘုရားဆူရှိပါလေကျေစုကျင်ကြရဲတကယ်ပြောမယ်ဟိုကိုတမိလူညာညာမယ်ညူပြမညာတကယ်ဟုတ်ပြီလေအဆူရှိညူပြတော့ပြမယ်နော်ဟိုညိုပြာလက်ခံတာတစ်ခုရှိတယ်။အားဟိုအချစ်ဆိုရဲစကလုံးဟုတ်ရဲ့နားလည်းတဖုံမလို့ဟုတ်ရဲ့ခံစားကြည့်လို့ရှိရင်ပြည့်နေတယ်။နားမလည်းဘယ်ဘလူခံလား။ဟင်အော်ကိုရလေဟိုကိုကြီးလဲလေအလုံးနိုင်ငံသားချင်းနေမဟုတ်ဘူးလား။တုံးလေ။အဲ့လိုပဲတချို့တချင်းနေဆိုလို့ရှိရင်ညိုပြာလည်းအတိတ်ပဲနားမလည်ဘူးလေ။ဒါနဲ့ခံစားကြည့်လို့ရတယ်။哦我幫你幫幫但是你吃過肚子難逼不得可是你聽起來你都看他拿來的的那龍馬的東西吃得不 OK 嗯這個哦哦姑呀吃那妮妮裡嘛被洗你啊被好妮妮裡嘛嗯你容易你都來過牛票你好我对呀阿姨的地方来啊哎别那么来爹哎呦不能了 Hello 黑羊三嘴哈买烟来了吧黑羊你给我三嘴过来黑羊拿金币呗哎看到你了哈金币呀爸的你要走你要走没有啊烟爹那边了呀好牛ဟေ့ဘာတော့မှလည်းမင်းငါယုံကြည်လို့ငါကောင်မင်းငါအက်ခတ်တာအေးမင်းလိုအပ်ရင်သုံးပုံကခွင့်ပြုပေးခဲ့တာတော့မှန်တယ်ဒါမဲ့ကွာမင်းစီးတစ်ခုတော့ထားသင့်တာဗောဟောတော့မှတော့မှရှင်းကြမနော်တော့တော့မှနော်ဟိုရီးရီးနဲ့ဒါမဲ့ဟေ့ငါမင်းကိုလိုရင်းတို့ရှင်းမဲ့ပြောမယ်မင်းငါကောင်ကိုစီးမဲ့ကမ်းမဲ့သုံးတာတယ်ငါအားလုံးသိပြီးွားပြီဟေ့ငါမင်းကိုအရန်တင်းတယ်နော်ငါပြန်လာရင်မင်းနဲ့ငါဆင်းရှင်းမယ်ဒါပဲ
อีหลาบ้าอีหลาเข้าไปแล้วซี้ๆดาไปอ่ะฮะสู้ๆว่ะเฮ้ยมันไม่ดีกุยกุยบาเป็ดน่ะขึ้นล่ะเลยเอ้ยไม่หรอกอืมกุยอ่ะเหรอผมยกยาอะลูกแกแค่เนี่ยมาเนาะกุยขนาดเจอนะเลยซี้ๆๆเมยแหละอะบาเสร็จหลุดเลยอ๋อโหเออโหว่ากูนี่ว่ะกูมวยซ่าทางเนี่ยบ่ก็ไม่ได้ไม่ใช่บ่ไม่ใช่เนี่ย สิเนี่ยก็นักงานปูน่ะโหนักงานยกไปแล้วมันเลยพี่น้องนี่เจนน่ะก็เนี่ยก้องๆน่ะยันเราเนี่ยอย่าดิบ่ชอบตองเลยมูเนี่ยดูมาเลยอะยิงๆยิงจี้อ่ะอยู่อย่างกูคิดดิเฮ้ยเอาเถอะเอาเถอะโอ้อยู่เถอะอืออยู่อย่างกูอยากโหคิดดิกูล่ะดิอยู่อย่างอ้าวมาเลยไอ้เดียนเนี่ยลงมั้ยไอ้ชิงกูอยากเลยอืออยู่อย่างมาอ่อนออกอ่อนออกเลยสุราโหมันเต็มแม่ชาดิขึ้นล่ะมาอ่อนออกล่ะ ညပြကိုရဲ့နှလုံးသားကိုကြိုးပြီးမြင်ပြီးသားပဲဟာအော်ပါဘူးဟမ်ကိုရဲ့နှလုံးသားကြိုးမြင်နေဟာအန်ဒါဆိုရင်နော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 ်ခဏလေးစောင့်အော်ညပြရုပ်ရှင်တွေထဲကလည်းမျိုးအချိန်ဆွဲပြီးအီးများဟုတ်ဘူးနော်ညပြတကယ်စဉ်းစားကြည့်လေလို့ကိုရီစားစားအော်ကြည့်နေစောင့်နေပြန်ပါရအောင်နော်လူတွေကလည်းပါတယ်မလူတွေရှင်းရတာနဲ့ ရှာတော့နားမှာရှိပါ။ရှာ။ညိုပြညိုပြမယ်လို့ပါပြလား။လက်ကြည့်လို့ပါပြစီသွားတာပါ။လက်ကြည့်လို့အလူရှင်ရှိရင်တော့စားထုတ်ကူတာလို့ရပါတယ်။ဆရာညိုပြကိုကြင်ပါဆရာ။ညီမညီလို့နေပြပြရအောင်လို့ပါ။ဟုတ်တယ်ကြာ။ညိုပြမယ်လို့ညီလုံးကိုကြာလို့ပြ။အဲ့ဒီကတော့မှရှာတာ။တော့ဆရာဘယ်တော့ကိုကျွန်တော်ရှာ။လက်ကြည့်ကစားထုတ်ကူတာဖို့အတွက်ကိုနောက်မှကျွန်တော်တို့အေးအေးဆေးဆေးလေးနဲ့ ဆော့ရှာဖို့လိုပါတယ်။လူနာရှိမှာ။ကဲကျွန်တော်လည်းတခြားလူနာတွေကြီးစားချင်းတော့ခုပြပါဦး။ကိုင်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 ကို
တော့ညပြောင်းနေကြတာကြီးပဲ။တမီးပြန်ပြောင်းတော့啊哎别别别我跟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 我မင်းဘလောက်ပဲအကောင်းစားတွေနဲ့ဘလို့ပဲလှုပ်လို့လေငါကဘလို့ဘလို့အော်စင်း origin နဲ့ဘလို့ပြန်ဖြစ်တော့မှာလေမင်းနဲ့ငါပတ်သက်ပြီးတာလေလုံးဝမှားသွားပြီရောတော့တန်းကြောင့်ငါသွားပြီရောဒီမီဒီဟာဒီမီဒီဟာဒီပြည်ပြင်းပြတဲ့တော့မနားမလဲဘူးလားဒီမီဒီဒီမီဒီ
ไม่ได้เลยเนี่ยอยู่เปล่าก้าเสียอย่างเดียวแล้วมาแล้วงั้นไม่ใช่เนี่ยนะอาซิเจ้าน้าจ้าลุยเราเราไม่เข้าป่าวเนาะอาซิไม่ลุยป่าวมีน้าจ้าไม่ลุยป่าวแล้วแต่ก็มูราเป็นเพียงไปเลยเฮ้ยเปล่าเปล่าอยู่เสกูยุติสวาเปียงเล่นสีนัยเนาะอย่าบาเลยดีนะ มวยสุดว่ะมาเลยพอเลยอ๋อสิสิกูยุดตัวเปล่าเลยสิเนี่ยเนาะยาอ่ะชิอ่ะชิโอเลยจ้าอ่ะ ไม่ได้เลยเนาะอาซีอาซีที่ตัวนี้มาคุณยายตัวเมียนี่เลยไม่ต้องมาเชื่อไม่เข้าใจกันดิโอเคแต่ถ้าเกิดเลยลูกจะเชื่อเด็กเนาะเขาบีอาซีตัวเปลี่ยนเลยตัวเลยเนาะ เอาไปเสียเอาไปเสียเสียเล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 ยเสีย
Tapi aku sih mampu neno. Tapi kau ini kata si bin, tapi engkau kan neno. Iba tapi ya, tapi ya saya mau mana ya cara bisuan mui apa. Si bin lebih apa sih lagi tapi. Mau nanya? Ya. Cici saya cara neno. Okay mami. Ya. Ya. Tanya mana ya mami neno. Si cara apa sih? Kui. Kui ya, oh, kau mampu lo apa mana ya leh? Oh ma. Cici itu dia orang itu, kalau ni pun magu dia macam tu, dia jadi lebih kau tu alu mana ya? Sama na? Kuih kain na? Dia si dia tuan. Eh, cik ni si. Eh, si bakal ni tunggu ni. Ada kena kuku. Ibu tu ada di mana? Siapa? Eh, luar kena kuka lagi. Hei. Tak, kau ye pardo kau ni lagi. Eh, hold deh. Kau ini mana di masih? Hey. Hi, Ali. Ini kau ni apa? Ii, lepas.
မွေးလေးလည်းပါလေကိုဒီထိုင်ထိုင်ကောင်ကိုဒီလိုဒီလိုမျိုးပဲဒါမှမကောင်းလို့အစ်တပြန်လဲတာလေအစ်စ်ဆိုတော့နည်းနည်းမားနေတာကိုအမွေးလေးလည်းနည်းနည်းရှည်လာတာနဲ့ကိုကိုကကြီးနဲ့ညှက်ပလိုက်ရားမှသေးတော့ဟင်အဘိုးလေးမွေးလို့ဒီနော်လို့အနမမွေးလေးလည်းမရတော့ဘူးနော်ဟောဒီလိုမမွေးလို့ဆိုတော့ဒီလိုမမွေးရနန်းလို့ဘာလို့နန်းလဲဆိုတော့ဟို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 ကောင်ငပြူးကောင်းပေါ်မှာဝါမူးမူးနဲ့တိတိပေါက်ချတာလေအဲ့နဲ့အဲ့ကြိုးကိုကြောက်ထဲမှာစေးစေးပြီးတော့အနေပြတာနေရတဲ့တိတ်မဘူးတော့မှာအနားတိတ်မပြောင်းဖြစ်နေလေကောင်းမောင်းနေတယ်ဘာဖြစ်သွားလိမ့်မယ်เออแม่เดี๋ยวกูเลยนะยาดูเกโหกูบ่าวแล้วนะเดี๋ยวมาๆสกาดิเมียสกาดิเมียก็เลยก้องอยู่วะเจ้าผมจะอยู่ในจ้าบาก็ก้องหรอก้องนี่ติดเสื้ออยู่ยินยันเอ้าบาผิดอะไรไม่ดีกูก็กูจะแกมก้องผมจะเจ็บမိုးစောတော့ဘယ်တော့မှမယူလှုပ်ဆောင်အောင်ကဒီမှာငါဟာပရာရိုလမ်းပြက်နေလို့ဘယ်ပရာရိုမလဲအေးပရာရိုမို့ညတော့ဘယ်ပရာရိုဖြစ်တယ်ဒီတော့ဆမ်းမနေတယ်ကိုကြားဝဲလာကဒီဥက္ကလာကဝင်လာပါနော်အေးโอเคလာလိုက်ပါမြန်မြန်လာလိုက်ပါကွာအေးမြန်မြန်လာတော့အကြိုက်မစောင့်နိုင်ရောအပြေးရင်းပါလေဟုတ်ကဲ့ဒါပဲဒါပဲဒါယူခိုင်းနေကြတောင်းလေးလာလေးကျောင်းလေးကြောတယ်ဒါပဲဆိုတော့ကွန်ပျူတာနဲ့ကွန်ပျူတာနဲ့ပြင်ပြေးပါဘယ်ကောင်မလာခဲ့ပါလားအစ်မမိုးရလေဘူးရဘူးရတည်ဘူးရโอ้ยดาจ้าๆๆนี่จนน่ะเออยัดจ้าจ้าจิยัดกับอาจารย์ยาป้าดีๆอยู่พุ่งเช็ดชิ้นตะเนี่ยชิ้นสุดยอดเลยเออตัวนี้มาเปลี่ยนได้เลยตัวแฟมิลี่ดอกตาขอมาบ่ขอโอ้แฟมิลี่ดอกช่วยเสียขอมาบ่เออမိုးရွာနေတယ်ဆိုပေမဲ့ဟိုမြေပူပြီးမိုးရွာဆိုဖြစ်နေတယ်။ဒီကောင်ကလင်းတယ်။ဓာတုဥတွေရမ်းတာ။ရမ်းတာ
你要不要？不要，哦，去的，你不要去了，哪路去的嘛？狗咬人是啥子大呗？这把狗咬了。对呀。哎，你妈哎，那瓜鸡不？那边干啥子鸡哦？对呀，我等就干一个。 搞一点，我那话嘞，我咋连到嘛？哎，搞嘛不？搞那样，但是那我嘛，我不让你。你我那边要钱。嗨，哪一个嘞？嗨，快！你老来。我嘛，改变肯定搞你。搞对他几万，别忙着了，怕了没得。故意，故意搞，不让我骗你路来嘛，不听啊。哎，就别了，本来别嘛，那改改自己。 莫得这些表现了，你讲你把皮带没得，不搞了，爷爷，萝卜不烂，萝卜烂，把表带拿皮，狗肉你搞，我皮包在里面，我皮搞了，那咋还来没？皮搞了今天才开来没？狗肉，老子在这几天啊，不干了没咯？狗肉，呀，你看你的，他是谁的？他是天灯没得嘛？那个皮娃没有那个，我要加一皮肉，免得那个没嘛，大妹。 哈，呀，没人玩，没家的没家，嗯，好嘞，连江的年龄了，先我没玩，输下来没，喏，别人都要体育有关，没得。阿姐啊，别那啥子了，那我体没讲的，你们没得把戏，没些不里头没没有嘛，没有下来，没龙呢，为你我没，可里里讲的。阿姐啊，没玩不龙呐，阿拉没有，这拍到人家的，不嘛多年呀嘛。 没有俺表的，俺没弄的没表，没弄的呢，为你了表的，弄的呢，可忙不起啊，不还一忙忙不起哦，干的是的，不弄到那。光光光，明天没有，干的没有，牛表不拉都忙，不拉都属于伢子的伢子，他们俺家有嘛没有？阿西，阿西都看没得有喏，我家那不收工的没有状态的，我有表的有的，阿西，俺那等表表来办啥？多吧，不就前面来都，都拿来多的。 哪么来？俺奶奶都在，就讲哦，六零六年，嗯，格零几岁了？啊，懵懂嘛，没读过，晓得？俺牛逼啊，懵懂嘛，看那样，把皮都丢了，把皮丢了，是？你看，懂了的不？俺牛逼，我气你了不？哎，啥子？来，哪里搞？好。 故意，故意要杀他来。哦，算了，故意闹嘛意思啊。牛表子，故意，故意你，故意我牛表不是被啊，牛表一样接受的嘛，喏。啊，牛表呢？故意讲嘛，哎，没留意，记住了，我单据的，哎，看那背景的，嗯，呀，怎么？单据的，啊，哦，嘿。 你弄一些嘛，一台搞手机不就改了？啊，搞手机，嗯，好的嘞。好，杜子啊，哦，今天是卡表展示的，那我讲过，怎么样？牛皮是干的？好吧，比，这还得我眉毛长得嘛的，眼睛也是卡表展示的。来来来，给你来。来来来，给我，那都，那都，那你来得了。哦。可以。哎。可以个，打了就好办了。 啊，好嘛嘞，你们，我们一样的，标的啊，有八八六的嘛，对不对？好办的，好办的。哦，阿叔，看那，都是标的，高手技术啦。啊，那个，哦，好办个，没得嘛，你办的没那个标的。没那个，没那个，你标的，哎，那么把路拉下来，对吧？哦。
我以为了啊，你不要来，我拍照没？你们啥人？妈的，你别的没完的，我别路压他了，别骂我。可是路路他们啥？他们啥？喏，哎，啥人？你包给我用？哈哈，不咋的，单位买的，单位单位的，别用那种了啦。哎，好了。帮了 ，OK， 风来风 ，OK，Hello， 我单脚来看你啊，今天我早上洗头昂嘛，哦，对对 ，OK， 要我看你，就单脚，蛮牛逼啊，对，你记录啊，路线包了吧你，哎呀，我单脚都离别了吧，啊，我哪里的事啊，不是我哪门子的，这个呀，哎呀，蛮牛逼啊，你那年那边谁有变的呀没？哦 ，OK 姐。我今朝阿龙先生他来办事啊，好给着了，下流着了，下今朝晚上那种马龙马虎，好给好给着了 ，OK， 啊，真牛逼，牛逼的面积多还流行下雨耶，哎，鬼，哎，鬼在给表你啊啦，我困难没家务了啊，我到那个姑娘表你，晚上晚上面子也免了的，鬼，阿叔，牛逼，这个面都变面了嘛不咯，变面了嘛不。没有我们没有我们没得啥来呢有我们给他们我们给他们今天早上骗了吗？阿信，把他都给上门了。他都有把骗我嘞。我那个都面子骗面了都行，我领他的工包了嘛。哎，看见，都我路人，个人自己走哟，宿舍嘛底下嘞。啊，我那个所以我不如先三样弄不掉。阿信，阿信在眼睛里，杰米，我给你偷装你罢了。罢了，那我不知道怎么爱你了。阿信，你啥辈不？都是呀，姑娘呀，没说呢。老老在阿信也得看着呀，阿信态度呀。啊，没了。杰米是呀，我们以前是做你啊，我这种我都养不定。我不听阿信，我怕你都姑娘呀，我没说。阿信奶奶，喏。养也免呗，没养人，哎，养呗，阿信，我后来又生病了，宝贝，阿信，都是帮你介绍生来吧啦。十六公，十六公，下来。Hello， 什么事啊？没有单子，明天就把给他们封上了。没有嘞，李天旺，包子啊，我没有把工资涨上去啊，明天谁收你了嘛？李东西。嘿呀，表姐姐，明天表哥，俺他妈老乡呢。刘万勇，我把面包肉的可能俺就跌了。爸爸，我明天不骗，明天那个俺嘛不用啊，不三杯俺嘛，不三杯俺嘛。没有单子。没毛了，我第六是刚没有没表演的人了。没老来路，我也个玻璃来偏干来样的，眼睛来快到边。嘿呀，没那个老王没办得钱了呢，没俺只有那风不着我们山那样大呗。是不是？
干你，哎，干你。牛鞭没牛鞭，那是来嘛？都忙我打一个，我呀。对，我牛鞭没弄，没鞭熬了，估计到这次应该得买了。这回就得这回了，俺都我这回就买了。对。牛鞭，够用了哩。牛鞭这次也得买了。俺们这把五牛鞭，给我们六。牛鞭没弄，鞭没那是为故意，嘛不六我那嘛不六鞭。哈哈哈哈哈哈！这样，这弄的牛鞭没做了。 你不要这，哎，你好好的。他心里也不爱你。谁嘛是？还没有搞他嘛，谁谁弄的？谁弄的？好，行，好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 
刚才小飞来着呢，回来不回呢？来了，你把飞机抓紧，回来不？ก็ยังอยู่เปล่าเลยสิโลกูยังอยู่เปล่าลูกอาตาเอกโลกพี่สิเบเก้กูยังลูกล้อบาดจีนลูกพี่เบเก้เนี่ยเว้ยลูกเลยมามาเลยพี่เขยอะไรฉันต้องเปล่าให้ลูกกูยังจะจำพี่เด็กมาทุกข์บอกเขาเดี๋ยวมาละอ๋ออยู่ยังอ๋ออยู่ยังยืนยันสามยืนยันเลยว่าอะไรกัน
啊，姑爷，你不要的，我，我们就不要的，不要的，你你俺那里没没，这老王不要的，没，来，别那什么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 ，别那